ܫܘܐܠܐ ܓܘܢܐܝܬ ܕܟܒܝ ܒܠܟܐ ܡܫܝܠܢܐ ܡܝܩܪܐ ܓܘܪܓ. ܗܬ ܟܒܝ ܕܘܡܢܐ ܒܝ، ܝܥܢܝ ܟܝ ܟܕ ܒܘ ܡܘܬܒܐ ܒܝ ܚܪܝܬܬܐ، ܦܫܢܝܐ ܢܝ ܚܪܝܐ. ܘܐܒܝܥܘܬܘ ܕܫܡܐ ܕܡܠܬܡܘܬܘ ܐܡ ܡܘܬܒ̈ܐ ܠܚܕܕܐ، ܘܥܡܘܬܐ ܘܫܡܐ ܕܘܡܢܐ ܡܩܒܠܢܘܬܐ ܥܡ ܚܕܕܐ. ܟܝܒܘܟ ܕܘܡܬ ܐܕܝܘܡܐ ܕܘܡܢܐ ܕܠܝ ܡܘܕܥܢܘܬܐ، ܡܘ ܝܘܡܐ ܢܦܩܝ ܐܝ ܩܛܪܐ ܥܡ ܐܝ ܡܥܠܝܘܬܐ ܕܘ ܚܣܝܘ. ܐܡ ܡܘܬܒ̈ܐ ܥܡ ܚܕܕܐ ܕܘܡܢܐ، ܡܢ ܣܡܐ ܫܢܝ ܐܝܟܢܝܘܬܐ ܕܘ ܥܡܐ، ܕܡܝܥܕܠܐ ܢܐ ܩܚܪܬܐ ܐܘܦܬܘܝܐ ܗܫ ܕܡܐ ܛܘܬܪ ܡܝܩܡ ܫܢܘ ܙܒܢܐ ܕܓܕܘܬܐ ܕܘܡܢܐ؟ ܬܘܕܝ. ܒܫܘܠܐ ܟܕ ܫܓܝܠܝ ܐܢܐ ܚܘܢܘܢ̈ܐ ܟܠܝܐ، ܐ ܩܛܪܐ ܘܐ ܒܠܒܘܠܐ ܙܝܕܝ ܗܘܐ ܓܠܒܐ ܒܝ ܡܪܥܝܬܐ ܕܒܠܓܝܟܐ ܘܦܪܢܣܐ. ܐܘܢܐ ܟܘܬܝ ܠܒܘܠܝ ܣܦܪܝܬܐ ܕܚܘܫܒܐ، ܐܝ جماعة ܐܙܠܬܐ ܠܝ ܥܝܬܐ، ܠܐ ܗܘܐ ܒܗܘܢܐ ܐܕܝܘܡܐ ܘܟܗܢܐ ܡܟܪܐ ܙܥܠܢ ܡܘ ܡܓܠܝܢ، ܡܘ ܡܕܓ ܠܘ ܙܡܣܝܡܝܢܐ ܕܡܝܩܪܝܢܐ ܝ ܥܝܬܐ ܕܐ. ܒܘܠܐ ܗܢܐ ܗܘܐ، ܐܕܝܘܡܐ ܥܓܒܐ ܡܓܕܘܐ ܘܚܣܝܘ ܓܕܘܬܐ ܠܝ ܥܝܬܐ، ܡܢܓ ܡܟܠܐ، ܓܕܘܐ ܩܠܐ، ܓܕܘܐ ܦܘܠܝܣ، ܐܝ ܕܪܒܘܓ ܡܫܦܥܝܢܐ ܘܚܘܫܒܢܐ ܕܠܘ ܡܩܛܪܢܝ. ܝܥܢܝ ܥܠ ܗܘ ܐܬܝܘ ܝܢܐ، ܫܦܩܘܢܐ، ܐܬܝܘ ܝܢܐ ܠܝ ܥܝܬܐ، ܒܣ ܒܙܘܚܬܐ ܕܡܝܕܘܢܐ ܗܘܚܐ ܝܥܢܝ. ܒܙܘܚܬܐ ܕܗܘܚܐ ܡܝܕܘܢܐ. ܦܘܠܝܣ. طبعا، طبعا، طبعا. ܥܠ ܟܕ ܡܪܠܗ ܐܢܐ ܚܘܢܘܢ̈ܐ ܟܠܗ ܘܡܗܝܡܢ ܢܩܘܣܐ ܡܚܟܠܗ، ܐ ܩܛܪܐ ܙܝܕܝ ܗܘܐ ܓܠܒܐ ܓܠܒܐ. ܥܠ ܗܘܚܐ، ܐ ܡܘܬܒܐ ܕܥܝܬܘܬܐ، ܐ مجلس ملي، ܡܕܐ قرار ܗܘܚܐ، ܝܬܝܒܝ ܒܟܢܘܫܝܐ ܓܘܢܐܝܐ. ܘܡܥܙܡܐ ܟܡܐ ܦܪ̈ܨܘܦܐ ܚܪ̈ܢܐ. ܘܐܒܝܥܝ ܕܪܣܝ، ܐܒܝܥܝ ܕܚܘܙܢ ܥܡ ܚܕܕܐ، ܐܝ ܕܪܒܘܓ ܡܢܩܨܝ ܐܝ تهليكات ܡܝ ܡܪܥܝܬܐ. ܒܘ ܟܢܘܫܝܐ ܓܘܢܐܝܐ ܐܢܐ ܘܐ ܦܣܩܘܢܐ ܕܡܕܐ ܒܘ ܫܟܠܢܐ ܗܘܝܢܐ. ܡܪܗ ܐܚܢܐ ܟܕܥܝܢܐ أكيد إنه ܒܠܟܐ ܟܣܝܡܝܢܐ ܟܡܐ ܓܠܛܐ، ܝܐ ܠܐ ܟܦܗܡܝܢܐ ܟܠܢܐ ܩܐ ܐܘ ܡܡܠܠܐ ܕܘ ܚܣܝܘ، ܠܐ ܡܘܟܐ ܒܥܡܝܢܢ، ܟܡܐ ܡܛܐ بحث ܕܩܢܘܢܐ ܕܠܐ ܟܕܥܝܢܐ ܢܝ ܛܒܐ. ܓܠܘܙܡ ܡܓܪܒܝܢܐ ܕܩܕܪܝܢܐ ܦܗܡܝܢܐ ܢܝ. ܘܗܝ ܣܬܐ، ܓܠܘܙܡ ܩܘܕܪ ܕܦܗܡܠܢ. ܥܠ ܗܘܚܐ، ܡܣܡܠܢ، ܥܕ ܟܕܥܬ ܐܝ ܥܝܬܐ ܣܘܪܝܝܬܐ ܟܬܠܐ ܬܪܝ ܡܝܕܘܢ̈ܐ ܕܟܬܢܐ ܓܠܒܐ مهم، ܟܬܠܐ ܐܘ ܬܚܘܡܐ ܕܐ مجلس ملي، ܝܥܢܝ ܬܡܐ ܐܘ ܬܚܘܡܐ ܡܚܬܝܐ ܐܝ ܕܪܒܘܓ ܟܐ ܩܝܡܝ ܐ مجلس ملي، ܡܢܗ ܐܘܠܝܘܬܐ ܕܝܬܗ، ܡܘ ܓܠܘܙܡ ܣܝܡܝ. ܘܟܬܠܐ ܐܘ constitution ܕܝ ܥܝܬܐ ܣܘܪܝܝܬܐ، ܕܟܬܢܐ ܣܝܕܘܟ طبعا، ܗܐ ܟܬܢܐ ܟܬܝܒܐ ܗܪܟܐ ܟܠܗ ܐ ܬܪܝ ܡܝܕܘܢܢܝ. ܗܘܐ ܘܠܝܬܐ ܠܐ ܦܪ̈ܨܘܦܢܝ ܕܝܬܝܒܝ ܥܡܝܗ، ܒܒܕܝܐ ܕܡܬܪܓܡܝ ܐ ܩܢܘܢܢܝ ܘܕܩܕܪܝ ܡܦܗܡܢܗ. ܐ ܦܪ̈ܨܘܦܢܝ ܫܓܝܠܝ ܐܘ ܣܡܐ concept. ܦܪ̈ܨܘܦܐ ܡܢ ܗܘܝܢܐ ܦܪ̈ܨܘܦܢܝ، ܝܥܢܝ ܗܘܚܐ ܒܝܢܘܥܐ ܥܠܡܘܝܐ ܝܢܐ؟ ܥܠܡܘܝܐ، ܥܠܡܘܝܐ. ܟܬܐ ܝܥܢܝ ܓܘܪܐ ܒܘ ܒܚܝܬܐ ܝܘܡܢܝܐ ܡܕܐ ܐܘ ܣܢܝܓܪܓܢܐ ܝܢܐ، ܐܘ ܡܝܟܘܕܢܐ ܕܟܐ ܦܗܡܝ ܝܥܢܝ ܡܘ ܬܪܓܡܐ ܕܐ ܟܬܒܐ ܕܐ ܡܝܕܘܢܢܝ؟ ܥܠܡܘܝܐ ܗܘܝܢܐ، ܕܩܝܡܝ ܐܓܠܒ ܕܐ ܚܝܬܐ ܕܥܝܫܝ ܗܪܟܐ، ܕܟܕܥܝ ܗܘܐ ܛܒܐ ܐ ܩܢܘܢܐ، ܐܝ ܕܪܒܘܓ ܟܙܢ ܐܘܬܢ، ܐܝ ܕܪܒܘܓ ܟܘܢ. ܟܬܘܐ ܠܗ ܢܣܝܘܢܐ ܛܒܐ ܒܫܘܓܠܢܢܝ ܒܠܟܐ ܣܬܐ ܗܢ ܡܢܝܗܝ ܡܬܠܘܢܐ ܕܫܘܬܐܣ̈ܐ ܘܝܐ ܣܬܐ ܟܬܘܐ ܠܢ ܒܝ ܕܘܠܐ ܕܟܬܘ ܛܒܬܐ ܕܟܐ ܥܒܕܝ ܙܬܢ ܥܠ ܩܢܘܢܐ ܥܠ ܡܝܕܘܢܢܝ. ܩܐܡ ܢܦܩ concept، ܘ concept ܐܢܐ ܡܚܬ ܐܫܡܗ ܟܡܐ ܪܢܝܐ ܠܝ ܡܕܒܪܢܘܬܐ ܕܝ ܡܪܥܝܬܐ ܕܒܠܓܝܟܐ ܘܕܦܪܢܣܐ. ܐܘ ܪܢܝܐ ܡܢ ܗܘܐ، ܐܘ ܪܢܝܐ ܐܘ concept ܐܢܐ ܕܡܝܩܕܡ ܠܘ ܚܣܝܘ، ܘܐܚܢܐ ܠܐ ܒܥܝ ܗܘܝܢܐ ܐ ܩܠܬܢܝ ܡܕܘܡܝ، ܟܒܥܝ ܗܘܝܢܐ ܐܘ ܫܝܢܐ ܥܡ ܐܘ ܚܣܝܘ. ܩܐܡ ܣܡܠܢ ܐܘ ܫܘܓܠܢܐ، ܐܘ ܪܢܝܐ ܕܡܩܕܡ ܗܘܐ ܐܘ ܫܘܓܠܢܐ ܠܘ ܚܣܝܘ، ܕܡܛܠܒ ܘܥܕܐ ܡܢܗ، ܐ مجلس ملي ܕܝ ܡܪܥܝܬܐ ܟܠܗ ܝܬܒܝ ܥܡܗ، ܘܕܪܣܝ ܐܘ concept ܐܢܐ، ܘܕܘܬܢ ܠܚܕܕܐ، ܕܩܕܪܝ ܦܠܚܝ ܥܡ ܚܕܕܐ. ܝܥܢܝ ܟܪܝܬ ܛܠܒܟܘ ܕܥܡ ܚܕܕܐ ܐܘ ܫܘܓܠܐ ܡܝܕܘܬ ܠܗ ܠܝܕܐ. طبعا، طبعا، طبعا. ܥܡ ܐܝ ܡܥܠܝܘܬܐ ܕܘ ܚܣܝܘ. ܥܡ ܐܝ ܡܥܠܝܘܬܐ ܘܐܝܩܪܐ ܠܐ ܬܚܘܡܐ ܕܝ ܥܝܬܐ ܣܘܪܝܝܬܐ. ܥܠ ܕܟܬܝܘ نقطة ܓܠܒܐ مهم ܐܠܝܢܐ، ܓܠܦܝܢܐ ܦܫ ܕܥܒܕܝܢܐ ܥܡ ܬܚܘܡܐ ܕܝ ܥܝܬܐ ܣܘܪܝܝܬܐ. ܒܣ ܥܡ ܚܒܘܠ ܐܫܬܐ ܝܪ̈ܚܐ، ܗܘܠ ܫܬܐ، ܘܥܕܐ، طلب، ܝܬܒܬܐ ܥܠ ܡܨܐ ܥܡ ܡܥܠܝܘܬܐ ܕܚܣܝܘ ܐܙܝܠ ܨܘܡܐ، ܠܐ ܗܘܝ. ܠܐ ܡܩܒܠܐ ܘܠܐ ܢܩܐ. ܛܠܒܟܘ ܝܥܢܝ؟ ܛܠܒܠܢ ܙܕܡܐ ܚܡܫܐ ܐܫܬܐ ܟܘܪ̈ܐ، ܓܘ ܕܫܬܐ ܛܠܝܒ ܓܠܒܐ ܟܘܪ̈ܐ، ܠܐ ܡܩܒܠܐ، ܠܐ ܡܩܒܠܐ. ܐܝܢܐ ܩܕ ܠܐ ܡܩܒܠܐ ܐܝ ܡܪܥܝܬܐ ܡܕܘܡ ܠܗ. ܡܪܠܗ ܐܚܢܐ ܗܘܟܐ ܗܘܐ ܕܥܝܫܝܢܐ ܒܠܒܘܠܢܝ، ܗܘܟܐ ܡܩܒܠܝܢܐ. ܬܟܣܠܗ ܪܘܚܐ، ܣܡܠܗ ܣܥܬܐ ܙܒܢܢܝܬܐ، ܩܕܝܪܐ ܕܡܢܩܨܐ ܓܠܒܐ ܡܐ ܒܠܒܘܠܢܝ، ܩܕܝܪܐ ܕܡܕܥܪܐ ܐܝ ܥܝܬܐ ܠܐ ܝܘܡܐ، ܡܢܚܬܐ ܐܝ تهلكة على كل حال، ܘمهم. ܘܡܕܘܡ ܠܗ ܒܘ ܫܘܓܠܐ. ܘܡܘ ܝܘܡܐ ܘܠܐܕ ܝܘܡܐ، ܐܘ ܦܠܚܢܐ ܕܣܝܡ ܟܠܗ، ܣܝܡ ܒܐܝܩܪܐ ܠܐ ܬܚܘܡܐ ܕܝ ܥܝܬܐ ܣܘܪܝܝܬܐ، ܘܟܠ ܡܕܐ ܟܬܝ ܘܡܫܕܪ ܠܝ ܕܘܟܬܐ ܕܟܘܠܘܙܡ، ܘܟܠ ܡܕܐ ܟܕ ܟܘܠܘܙܡ. ܠܐ ܟܕ ܡܩܡ، ܒܠܟܐ ܟܕ ܗܢ ܕܡܝ ܗܘܐ ܡܩܡ ܠܐ ܗܘ ܚܩ ܒܣܘܡ ܗܘ ܫܘܓܠܐ. ܡܚܘܐ ܠܗ ܐܝ ܡܪܥܝܬܐ ܐܝܢܐ ܩܕܪܘ ܦܗܡܘ ܐܕ ܬܚܘܡܐ، ܘܕܩܕܪܘ ܦܠܚܘ ܒܘ ܫܘܟܠܢܐ. ܚܐ ܡܬܠܐ ܟܝ ܒܝܕܐ ܒܝܢܐ، 10 ܒܘ ܝܪܚܐ ܕ11 ܕܐܕ ܫܢܬܐ، 2011، ܣܝܡ ܐܘܠ ܢܩܐ ܓܘܒܘܝܐ ܓܘܢܝܐ ܠܝ ܡܪܥܝܬܐ ܟܠܗ. ܘܐܕ ܣܥܬ̈ܐ ܕܩܝܡܝ ܟܠܝܗܝ ܩܝܡܬܐ ܕܝܡܘܩܪܛܝܐ ܟܡܠܬܐ، ܘܟܠܝܗܝ ܣܥܬ̈ܐ ܚܕܬܢ̈ܐ، ܘܐܕܝܘܡܐ ܐܕ ܣܥܬ̈ܢܝ ܓܡܫܬܣܝ ܡܥܕܠ ܩܪܝܒܐ ܣܥܬܐ ܠܝ ܡܪܥܝܬܐ ܕܒܠܓܝܟܐ ܘܦܪܢܣܐ، ܘܐܝ ܡܪܥܝܬܬ̈ܐ. ܚܕܘ ܣܥܬ ܠܝ ܡܪܥܝܬܐ ܟܠܗ؟ ܥܠ ܩܪܝܒܐ ܗܢܐ ܟܠ ܡܕܐ ܚܕܝܪܐ ܝܘ، ܒܣ ܒܬܪ ܡܝ ܪܫܐ ܕܫܢܬܐ ܓܥܒܪܘ ܠܚܝ̈ܐ، ܘܐܕ ܫܘܬܐܣܢܝ ܕܝ ܡܪܥܝܬܐ، ܘܐܕ مجلس ܡܠܝܐ ܕܐܕ ܥܕܬܘܬ̈ܐ ܟܠܝܗܝ ܓܥܒܕܝ ܠܚܐ ܡܕܐ ܠܘ ܫܘܫܛܐ ܕܝ ܡܪܥܝܬܐ ܕܒܠܓܝܟܐ ܘܦܪܢܣܐ، ܘܠܝ ܫܘܫܛܐ ܕܝ ܥܕܬܐ ܣܘܪܝܝܬܐ، ܥܠ ܕܗܘܝ، ܝܥܢܝ، ܐܘ ܙܒܢܐ ܫܦܥ ܓܠܒܐ ܓܠܘܙ، ܘܐܕ ܡܕܢܢܝ ܦܐܫ ܗܘܐ ܦܠܚܘܢܐ ܓܠܒܐ ܗܢܐ ܥܠܝܗܝ. ܘܬܘܕܝ. ܬܘܕܝ ܚܒܪܐ ܓܘܪܓ. ܫܦܝܪܐ. ܟܘܒܥܢܐ ܗܪܟܐ ܕܫܦܥܝܢܐ ܠܩܛܪܐ ܕܟܡܫܢܐ ܕܟܬܝܘ ܕܓܕܘܬܐ ܚܘܡܝܢܐ، ܕܟܬܝܘ ܡܚܬܘ ܝܣܬܢܐ. ܒܬܪܝ ܚܒܪ̈ܐ ܘܒܫܟܠ ܕܫܘܐܠܐ. ܡܪܝ ܝܘܚܢܢ، ܡܝܩܪܐ ܦܟܪܝ، ܒܠܟܐ ܗܬ ܩܕܪܬ ܕܒܬ ܠܝ ܦܘܢܘܝܐ ܠܘ ܡܕܢܐ. ܟܘܒܥܢܐ ܕܘܕܥܢܐ ܐܕܝܘܡܐ، ܩܝܘ ܡܛܝܢܐ ܠܕܪܓܐ ܕܚܣܝܐ ܕܥܕܬܐ ܣܘܪܝܝܬܐ، ܟܘܒܐ ܠܝ محكمة ܒܕܘܠܬ ܕܒܠܟܝܟܐ، ܥܕܬܐ ܕܟܬܝܘ ܗܝܐ ܣܘܪܝܝܬܐ. ܘܕܟܡܨܠܐ ܐܝܒܗ تقريبا 350 ܩܪܝܘܬܐ. ܩܝܘ؟ ܒܫܠܘܠܐ، ܠܘ ܝܘܡܐ ܠܐ ܩܕܪܝܢܐ ܦܗܡܝܢܐ ܩܝܘ ܐܕܝܘܡܐ ܐܘ ܡܩܨܕܝܕܐ ܡܢܝܘ ܚܣܝܐ ܚܙܐܝܠ، ܕܟܘܒܥ ܡܘܦܩ ܐܝ جمعية ܡܓܘ ܕܝ ܥܕܬܝܘ، ܘܕܟܘܒܥ ܡܘ ܕܝ ܥܕܬܝܘ، ܘܡܢ ܓܬܘ جماعتي. ܫܘܟܘܢܐ، ܫܢ ܐܫܡܘ ܕܦܗܡܝ ܐܫ ܫܡܘܥ̈ܐ ܡܝܩܪ̈ܐ. ܟܝܬܘ محكمة ܚܘܡܝܢܐ. ܐܝ محكمة ܐܝܡܐ ܝܘ؟ ܟܝܬܘ محكمة ܚܘܡܝܢܐ. ܐܕܝܘܡܐ ܐܝ ܥܕܬܐ ܕܡܪܝ ܝܘܚܢܢ ܗܝܘܐ ܠܝ محكمة، مترفض ܡܝܢܐ ܕܐܝܩܪܬܐ ܟܡܝܢܐ ܠܗ ܒܓܠܘܪ. ܒܓܠܘܪ، ܒܣ ܓܠܘܪ. ܡܢܝ ܒܓܠܘܪ؟ ܒܓܠܘܪ، ܕܥܪܝܢܐ ܐܫܡܘ تاريخ ܥܬܝܩܐ. ܒܓܠܘܪ ܕܡܝܢܐ جماعة ܐܝܩܪܬܐ ܗܪܟܐ ܗܢܟ ܣܢܐ ܒܒܪܘܟܣܠ ܒܒܠܟܝܟܐ ܟܘܢ. ܒ 87. ܘܒܘ ܙܒܢܐ ܟܬܐ ܕܡܝܢܐ ܩܫܐ ܝܘܚܢܢ ܗܝܐ ܘܐܝ جماعة ܡܨܠܢ ܗܘܐ ܗܪܟܐ ܥܕܬܐ، كاتدرال ܟܡܝܢܐ ܠܗ ܥܕܬܐ ܕܡܪܝ ܝܘܣܦ ܒܡܪܥܝܬܐ ܕܒܪܘܟܣܠ. ܐܝ ܥܕܬܐ ܪܒܬܐ، ܐܝ ܥܕܬܐ ܪܒܬܐ ܕܘ ܥܡܐ ܕܡܨܠܐ ܗܘܐ ܐܝܒܗ. ܐܝ ܥܕܬܐ ܟܬܘܠܝܟܝܬܐ ܡܠܐ ܐܚܢܐ ܓܕܘܒܝܢܐ ܐܝ ܥܕܬܬܝ ܗܕܝܐ ܠܝ ܥܕܬܐ ܣܘܪܝܝܬܐ. ܡܫܓܠ ܣܡܐ ܡܕܐ ܐܣܘܪܐ ܥܡܝܡ ܡܝ جماعة، ܘܐܝ جماعة ܡܕܐ ܐܣܘܪܐ ܥܡܝܡ ܥܠ ܥܕܬܐ ܕܡܪܝ ܐܒܪܗܡ ܚܣܢ، ܐܡ ܚܣܢ ܡܬܕܢ ܒܣܛܐ ܘܬܕܐ ܚܣܝܘ ܟܝܟܟ. ܚܣܝܘ ܟܝܟܟ ܐܬܝ ܠܗܪܟܐ ܘܚܙܐ ܠܗ ܗܢܐ ܓܢ ܓܠܘܪ ܡܠܐ. ܐܕܝܘܡܐ ܟܝܬܘ ܐܘ ܡܕܢܐ ܐܝ ܥܕܬܐ ܟܬܘܠܝܟܝܐ ܟܘܒܠܢ ܥܕܬܐ ܗܪܟܐ ܘܐܝ ܥܕܬܬܝ ܓܠܒܐ ܪܒܬܐ ܝܘ. ܓܡܐ ܟܦܝܘ ܠܝ جماعة. طيب، ܗܬ ܠܘ ܡܥܡܪܬ ܐܝ ܥܕܬܝܘ، ܟܝܬܘ ܐܫܡܘ تعمير ܒܝ ܥܕܬܬܝ، ܣܡ ܐܘ تعمير ܕܝ ܥܕܬܬܝ، ܚܝܪ ܕܝܡ ܘܚܘ ܒܬܪ ܡܣܠܡܐ ܠܝ ܥܕܬܐ ܣܘܪܝܝܬܐ. ܐܘ ܡܪܛܪܘܒܐ. ܐܝܢܐ ܩܝܘ ܡܢ ܗܘܝ ܚܣܝܘ ܟܝܟܟ ܒܘ ܙܒܢܐ ܟܘܟܘܬܘ ܐܓܪܬܐ ܗܪܟܐ ܠܘ كاردينال ܕܒܠܟܝܟܐ. ܡܚܘܝܐ ܠܝ ܟܡܝܪܐ ܗܪܟܐ. ܬܡܐ. ܟܘܟܘܬܘ ܗܪܟܐ ܐܓܪܬܐ ܠܘ كاردينال ܕܡܝܢܐ ܕܒܠܟܝܟܐ ܘܪܝܫܐ ܕܝ ܥܕܬܐ ܟܬܘܠܝܟܝܐ ܕܒܠܟܝܟܐ، ܟܘܡܪ ܐܘܢܐ ܚܣܝܘ ܟܝܟܟ، ܐܘ ܚܣܝܘ ܘܪܝܦܝ ܡܨܥܝܬܐ ܕܟܬܢܐ ܗܪܟܐ ܐܘ وكيل ܕܘ ܦܛܪܝܪܟܐ. ܒܘ ܩܪܪܝܕܝ ܟܘܒܝܢܐ ܕܪܒܐ ܠܓܢ ܓܠܘܪ ܕܣܘܡ ܗܪܟܐ وقف، ܘܡܝ ܬܚܬܐ ܐܝ ܥܕܬܬܝ ܥܠ ܫܡܐ ܕܘ وقفܢܐ. ܘܬܡܐ ܐܝܕܝ ܟܘܡܝܣܡ ܐܘ ܬܦܐ ܕܝ ܥܕܬܝܐ ܕܡܪܝ ܝܘܣܦ، ܬܦܐ ܥܠ ܫܡܐ ܕܘ وقف ܕܟܘܣܝܡ ܠܗ ܓܢ ܓܠܘܪ بواسطة ܕܚܣܝܘ ܟܝܟܟ. ܟܙܝܘ ܗܢܐ ܟܘܣܘܡ ܐܘ تعمير ܕܝ ܥܕܬܐ ܕܡܪܝ ܝܘܣܦ. ܒܬܪ ܡܘܕ ܟܘܣܝܡ ܠܗ ܚܣܝܘ ܟܝܟܟ ܡܠܐ ܟܘܒܥܢܐ ܩܐ ܕܝ ܥܕܬܬܝ ܡܣܠܡܬ ܠܗ، ܕܘܒܬ ܠܗ ܢܝܘ ܒܣܝܘ. ܦܬ ܒܬܪ ܡܩܐ؟ ܒܬܪ ܬܪܬܝ ܫܢ̈ܐ ܬܠܬ ܫܢ̈ܐ، ܡܠܐ ܐܢܐ ܩܡܐ ܣܠܡܐ ܠܝ ܥܕܬܐ ܣܘܪܝܝܬܐ. ܣܝܡ، ܫܒܩܘܢܘ. ܣܝܡ ܬܥܡܝܪ ܒܝ ܥܕܬ̈ܐ، ܝܥܢܝ ܒܬܪ ܡܢ ܡܝܕܘ، ܝܥܢܝ ܡܫܚܠܦܐ ܡܕܘܢܐ ܒܐ؟ ܝܥܢܝ، ܐܝ ܕܪܒܐ ܡܫܚܠܦ ܣܡ ܠܗ، يمكن ܕܗܝܢܐ ܠܗ ܣܡܐ ܐܝܒܘ ܝܕܥ، ܡܕܐ ܣܡܐ ܐܝܒܘ ܝܕܥ. ܩܐ ܥܕܬܐ غلبة ܥܬܝܩܬܐ ܗܘܐ ܘܪܒܬܐ ܗܘܐ، ܣܡܐ ܐܘ ܬܥܡܝܪ ܝܕܥ. ܘܗܘܝ ܐܘ ܡܕܢܐ ܐܝܒܐ. ܘܒܬܪ ܡܝܐ ܟܪܘܙܐ ܡܣܠܡܐ ܠܗ ܠܝ ܥܕܬܐ ܣܘܪܝܝܬܐ. ܒܗܪܟܐ، ܚܣܝ ܟܟ ܣܡ ܠܗ ܠܐ ܣܡ ܠܗ، ܠܐ ܡܣܠܡܘ ܠܗ ܠܝ ܥܕܬܐ. ܒܬܪ ܟܘܕ ܡܠܐ ܠܘܐ ܚܘܢܝܕܢ ܐܘ ܦܟܪܝ، ܗܢܐ ܡܠܐ ܟܣܘܡܢܘ ܥܕܬܐ ܥܠ ܫܡܐ ܕܐܡܝ، ܡܘ ܡܝܪܐ ܕܝܕܐ، ܫܢܐ ܣܘܪܝܝܬܐ ܕܒܠܟܝܩܐ، ܘܠܐ ܩܐܡ ܒܘ ܣܘܙܐܘ ܕܝܕܐ، ܡܠܐ سيدنا ܗܘܢܘ ܠܐ ܟܘܒܝܠܝ مساعدة فلان، ܟܣܘܡܢܘ ܥܕܬ̈ܐ ܬܥܡܝܪ ܟܡܝ ܗܘܠܢ ܚܘ ܥܕܬܐ ܡܟܣܝܡܐ ܕܒܝ ܥܕܬܐ، ܐܬܝ ܡܕܠܗ ܥܕܬ̈ܐ. ܚܣܝܘ ܟܟ ܓܘܪܢ. ܡܝܩܪܐ ܐܒܪܗܡ، ܫܒܩܘܢܘ. ܘܝܘܡܐ ܕܡܝܢܐ ܕܡܙܒܢܘ ܐܝ ܥܕܬܝܘ، ܫܩܝܘܐ ܝܠܗ ܗܠ ܣܢܐ ܗܪܟܐ صالون ܕܡܝܢܐ ܐܝ ܥܕܬܐ ܕܟܕ ܡܝܢܐ ܠܗ ܡܘܪ ܝܘܚܢܢ. ܡܙܒܠ ܠܗ ܗܝܘ ܘܫܩܝܘܐ ܝܠܗ ܐܘ ܨܠܘܢܐܘ. ܐܚܢܐ ܐܙܢܘ ܠܝ محكمة ܡܠܐ ܢܘ ܡܕܢܐ ܠܐ ܟܡܩܒܠܝܢܐ ܠܗ، ܠܐ ܟܥܒܪܝܢܐ ܒܘ ܡܕܢܐ، ܐܢܘ ܐܝ ܥܕܬܐ. ܫܒܩܘܢܘ، ܟܝ ܒܚܕܘܡܬ ܝܥܢܝ ܡܢ ܒܙܘܙ̈ܐ ܕܡܙܒܢܐ ܗܝܘ ܒܗܢ ܡܙܘܙ̈ܐ، ܕܡܝܢܐ ܒܗܢ ܡܙܘܙ̈ܐ ܕܡܙܒܠ ܠܗ ܐܝ ܥܕܬܝܘ، ܕܡܝܢܐ ܐܕܝܘܡܐ حق ܕܝܕܐ ܟܝܒܗ ܒܠܟܐ ܡܛܠ 4-5 ܡܠܝܘܢ̈ܐ ܐܘܪܘ حق ܕܝܕܐ، ܫܩܝܠܘ ܗܬܝ ܡܕܐ ܒ25 ܐܠܦܘ ܕܝܢܪ، 500 ܝܥܢܝ ܦܪܩܝ ܗܘܟܝܘ. ܐܝ، ܝܥܢܝ ܡܕܐ ܗܘܟܝܘ، ܒܗܢ ܡܢܗ ܡܟܠܐ ܘܕ ܕܡܝܢܐ ܕܝ ܥܕܬܝܘ، ܫܩܝܠܗ ܐܝ ܥܕܬܬܝ. ܐܚܢܐ ܙܢ ܠܝ محكمة مقابل ܕܝܕܐ ܡܠܐ ܢܚܢܐ ܡܕܢܐ ܠܐ ܟܡܩܒܠܝܢܐ ܠܗ، ܘܟܠܘܙܡ ܐܝ ܥܕܬܬܝ ܕܥܪܘ ܐܠܢ. ܓܪܫ ܐܝ محكمة ܕܢ تقريبا ܬܪܬܝ ܫܢ̈ܐ ܒܘ ܡܕܢܐ، حتى ܐܬܝ ܚܣܝܘ ܚܢܐ ܐܒܪܗܝܡ ܕܟܬܝܘ ܐܘ ܚܣܝܘ ܕܚܠܒ ܠܪܟܐ، ܡܘ طرف ܕܝ ܦܛܪܝܪܟܘܬܐ ܣܡ ܠܗ ܟܝܟ وسيطة ܒܝܢ ܐܠܢ ܘܠܝ عائلات ܕܒܓܠܘܪ، ܟܝ ܕܡܝܢܐ ܓܢ ܓܠܘܪ، ܐܘ ܡܚܣܝܘ ܕܓܢ ܓܠܘܪ، ܕܟܬܝܘ ܐܘ ܥܕܐ ܐܘ ܒܒܘ ܕܒܣܐ ܓܠܘܪ، ܒܬܪ ܡܣܡ ܠܗ، ܡܕܐ ܠܗ ܐܘ ܛܦܘ ܕܝ ܥܕܬܝܘ ܕܡܘܪ ܝܘܣܦ، ܠܐ ܟܘܚܠܨܬܐ 15 ܝܘܡܐ ܒܚܘܠܘ، ܟܡܝܫܢܐ ܟܙܝܘ. ܘܒܬܪ ܕܝܘ ܒܒܘ ܟܡܘ ܕܫܘܓܠܐ ܕܟܡܕܡ، ܟܠܐ ܗܪܟܐ ܐܝ ܐܓܪܬܐ. ܘܒܪܘ. ܗܬܝ ܐܝ ܐܓܪܬܐ ܕܚܣܝܘ ܚܢܐ ܕܚܠܒ، ܕܟܘܬܐ ܠܪܟܐ ܠܝ ܡܪܥܝܬܐ ܕܒܠܟܝܩܐ، ܘܟܘܝܬܘ ܥܡܝܢܐ ܘܥܡ ܒܣܐ ܓܠܘܪ ܟܘܡܪܟܠܝܘ ܗܪܟܐ ܒܣܐ ܓܠܘܪ، ܫܩܝܠܗ ܐܝ ܥܕܬܬܝ، ܘܐܘܢܘ ܟܘܦܝܠܘ ܘܟܠܝ ܡܫܬܐܠܘܢܘ ܕܘ ܦܛܪܝܪܟܐ، ܡܫܬܐܠܘܢܘ ܕܘ ܦܛܪܝܪܟܐ ܗܪܟܐ، ܟܣܘܡܝ ܥܕܬܬܝ ܬܥܡܝܪ ܘܓܕܘ ܒܠܚܘܢܝܘ. ܘܡܝܢܐ، ܐܘܟܝ، ܓܡܘ ܠܝܬܘ ܟܡܩܒܠܝܢܐ ܐܘ ܡܕܢܐ، ܐܙܢܘ ܠܝ محكمة، ܒܝ محكمة ܣܡܠܢ اتفاق ܒܝܢ ܐܠܢ ܘܠܝ محكمة ܡܠܢ ܐܝܢܐ ܩܐ ܕܝ ܥܕܬܬܝ ܕܡܛܝܘ ܐܠܢ، ܐܚܢܐ ܟܥܒܪܝܢܐ ܒܝ محكمة ܕܝ ܥܕܬܐ ܕܡܙܒܢܘ. ܘܢܘ ܩܝܘ ܓܪܫܐ ܬܪܬܝ ܫܢ̈ܐ ܘܐܙܠܐ مصرف غلبة. ܝܡܐ ܟܝ ܒܚܕܘܡܬ ܠܢ ܐܝ ܥܕܬܬ̈ܐ ܐܕܝܘܡܐ ܥܠ ܫܡܐ ܕܡܢܝܘ؟ ܫܘܬܐܣܘ ܡܕܐ ܝܘ، ܥܡܘ ܝܘ، ܒܫܡܐ ܕܡܪܥܝܬܘ ܝܘ، ܡܫ ܫܟܠ ܝܘ؟ ܠܐ، ܐܕܝܘܡܐ ܐܝ ܥܕܬܬܝ ܟܠܐ ܛܦܘ ܥܠ ܫܡܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܕܟܬܝܘ ܐܕܝܘܡܐ ܡܘܪܢ ܦܛܪܝܪܟܘ ܐܝܒܐ، ܘܩܦܢܘ، ܕܟܬܝܘ ܚܣܝܘ ܚܙܐܝܠ ܐܝܒܐ، ܘܕܟܬܝܘ ܚܣܝܘ ܐܠܝܘ ܒܗ ܕܟܬܝܘ ܒܩܢܕܐ ܐܝܒܐ، ܘܕܟܬܝܘ ܚܣܝܘ ܡܬܝܐܣ ܢܐܝܣ ܕܟܬܢܐ ܐܝܒܐ. ܐܕܝܘܡܐ ܛܦܘ ܥܠ ܫܡܐ ܕܐܢ ܐܪܒܥܐ ܫܚܨܬܢ̈ܐ ܝܘ. ܐܕܝܘܡܐ ܐ ܫܚܨܬܢ̈ܐ ܕܡܝܢܐ، ܐܝܢܐ ܩܐ ܕܒܥܝ ܕܪܘܕܢ، ܟܦܐ ܗܢ ܟܡܙܒܢܝ ܠܗ. ܐܝܢܐ ܩܐ ܕܪܘܕܢ ܗܢ ܟܦܐ ܡܙܒܢܝ ܠܗ. ܘܐܕܝܘܡܐ ܐܝ محكمة ܐܝܢܐ ܩܝܘ، ܐܕܝܘܡܐ ܐܝ محكمة ܕܟܕܘܬܝܘ ܠܢ ܝܘ، ܫܢ ܡܢܝܘ ܟܝ ܒܚܕܘܡܬ ܠܢ؟ ܗܪܟܐ ܟܘܡܪ ܕܡܝܢܐ، ܗܢ ܕܘܡܢܘ ܡܢܝ ܝܘ ܐܝ ܛܠܒܬ̈ܐ؟ ܐܘ ܛܠܒܬ̈ܐ ܡܢܝܘ، ܟܒܥܝ ܕܢܦܩܝܢܐ ܡܝ ܥܕܬܝܘ، ܟܒܥܝ ܕܢܦܩܝܢܐ ܡܝ ܥܕܬܝܘ، ܒܡܟܣܝܡܝ ܐܝܒܐ، ܠܐ ܟܕܥܝܢܐ. ܠܝܬܠܢ معلومات ܒܘ ܡܕܢܐ، ܠܝܬܠܢ ܝܕܥܬܐ ܒܘ ܡܕܢܐ، ܒܣ ܟܒܥܝ ܕܢܦܩܝܢܐ ܡܝܠܗ. ܐܕܝܘܡܐ ܗܝܘܐ ܠܝ محكمة، ܗܢܝ تقريبا ܫܢܬܐ ܕܗܝܘܐ ܠܝ محكمة، ܘ20 ܒܘ ܝܪܚܢܘ ܕ12 ܓܬܘܝܘ ܐܝ محكمة ܝܕܐ. ܕܟܡܕܥܐ ܕܡܝܢܐ ܗܢܘ ܒܣܐ ܓܠܘܪ ܥܠܐ ܟܘܡܪܝ ܥܕܬܬܝ ܓܘܢܘ ܟܠܘܙܡ ܫܘܩܢܐ ܕܝ ܣܢܐ، ܘܚܣܝܘ ܚܙܐܝܠ حتى ܟܘܡܥܘܠ ܠܗ ܣܢܐ من الخلف، ܝܥܢܝ ܠܐ ܟܘܡܝ ܩܝܘ ܟܡܕܥܐ ܬܥܠܐ. ܐܢܐ ܕܝܡܐ ܟܒܥܢ ܕܘܕܥܢܘ، ܒܣܐ ܓܠܘܪ ܩܝܘ ܗܘܠܗ ܐܝ ܥܕܬܬ̈ܐ؟ ܘܩܝܘ ܐܕܝܘܡܐ ܟܘܡܪ ܟܘܒܥܢܘ ܡܘܕܢܐ، ܝܥܢܝ ܡܢܕܡ ܠܗ، ܐܘܦ ܠܐ ܗܘܝܘ ܡܕܐ ܕܘ ܒܥܘܐ، ܐܘܦ ܣܡܟܘ ܐ ܫܪ̈ܛܢܐ ܕܡܪܘܐ ܕܠܚܘ ܠܐ ܡܛܠܚܘ ܠܘ ܪܫܘ، ܩܝܘ ܐ ܡܕܘܢܐ ܐܢܝ ܐܕܝܘܡܐ ܟܛܘܠܒܐ. ܐ ܫܪ̈ܛܢܐ ܟܠ مثلا ܠܝ ܕܘܟܬܘ ܘܠܘ ܚܕ ܡܢܗ ܡܝܠܗ ܡܝ ܕܘܟܬܘ. ܐܘ ܡܕܐ ܕܟܬܠܗ حجة ܐܝܒܐ ܕܟܘܡܕܥܐ ܐܥܠܐ، ܟܐܡܪ ܗܬܐ ܐܘ ܝܘܡܐ ܕܐܬܘܬ ܡܨܠܘܬ ܒܓܘܐ ܕܐܝ ܥܕܬܬܝ، ܠܘܡܬ ܟܘ مساعدة ܡܘ ܦܛܝܪܐ ܟܘܬ ܡܨܠܘܬ ܒܓܘܐ ܕܐܝ ܥܕܬܬܝ. ܗܬܐ ܐܝ ܚܓܝܕܐ ܕܟܡܢܬܐ ܠܗ ܠܝ ܚܘܠܘ. ܘܠܐ ܬܬܡ ܕܚܪܢܘ. ܝܥܢܝ 10 ܒܝܪܚܐ ܟܬܝܘ ܐܝ محكمة، ܥܝܒܘܢܘ ܡܘ طرف ܕܝ ܥܕܬܘ ܣܘܪܝܝܬܘ، ܠܬܠܢ ܕܒܝܬܐ ܟܠܝܘ ܐܝ محكمة. ܠܘ؟ ܠܘ. ܐܕܝܘܡܐ، ܡܢ ܟܒܠܗ ܕܘܡܪ ܐܘ ܢܝܫܘ ܕܝ ܡܥܠܝܬܘ ܕܘ ܚܣܝܘ ܡܢܝܘ؟ ܡܢ ܟܘܒܥ ܐܕܝܘܡܐ ܐ ܩܛܪ̈ܢܐ ܟܠܗ ܟܘܢܦܩܝ. ܒܟܠ ܥܕܬܘܬܐ ܟܝܬܘ ܩܛܪ̈ܢܐ. ܐܘ ܡܝܕܐ ܕܟܘܒܥ ܡܘܛܐ ܠܗ ܐܘ ܚܣܝܘ، ܐܘ ܢܝܫܝܕܐ، ܐܘ ܚܪܘܝܘ ܡܢܝܘ؟ ܟܒܚܘ ܕܡܘܬ ܠܝ ܐܠܘ ܡܝܕܢܘ؟ ܡܝܩܪܐ ܐܒܪܗܝܡ؟ ܐܚܘܢܘ، ܐܘ ܢܝܫܝܕܐ ܗܝ ܒܟܝܪ ܕܡܕܒܪܢܘܬܘ ܕܡܪܥܝܬܘ ܒܣܒܬ ܠܘܟܘܬܐ، ܟܘܡܪ ܓܘ ܒܘܕܢܐ ܥܕܬܐ ܘܬܢܝ ܡܢ ܗܘ ܓܠܘ ܙܒܘܢ ܒܫܡܝ ܘܒܫܡܐ ܕܝ ܦܛܝܪܐ ܟܘܬ ܕܡܐ ܕܢܝ. ܐܝ ܥܕܬܬ̈ܐ ܟܘܬ ܡܠܘܟ ܐܚܢܢ ܣܝ ܠܘܟܘܬ ܥܝܢܐ ܡܘܟܣܒܐ ܒܐ، ܗܠܐ ܕܐܘܒܝܢܐ ܠܗ ܡܢ ܠܬܠܗ ܠܘ مدارس، ܠܘ ܟܠܝܪܝܩܘܝܬܘ، ܠܘ ܐܘܢܝܒܪܣܝܬܐ ܘܬܡܐ ܕܠܬܠܗ ܘܠܟ ܩܘܕܪܣܘܡ ܐܦܐ، ܐܢܐ ܩܐ ܒܝܓܐ ܒܝܬܢܐ ܕܠܘ ܟܒܥܝܢܐ ܠܗ، ܗܝ ܟܘܡܪ ܗܘ ܠܝ ܥܕܬܘ ܬܢܝ، ܐܠܝܫ ܒܘܝ ܐܚܢܢ ܚܘܒ ܩܝܬܢܐ ܒܚܕܐ، ܟܘܡܪ ܠܘ ܟܒܥܝ ܠܝ ܐܘܢ ܣܟ ܫܘܩܢܐ ܐܘ ܡܠ ܕܝ واقف ܡܢܗ. ܐܕܝܘܡܐ ܟܒܚܘ ܕܡܘܬ ܠܝ ܓܘܢܘܝܬ ܐ ܥܕܬܘܬܐ ܕܝ ܡܪܥܝܬܘ ܒܡܢ ܟܘܢ ܓܪܐ، ܕܘܡܢܘ ܠܓܘܪܢ ܕܘ ܩܢܘܢ ܕܒܠܟܝܩܐ. ܟܒܚܘ ܕܡܘܬ ܐܒܪܗܝܡ ܗܬ، ܟܒܚܘ ܕܡܘܬ ܠܢ ܢܫܡܘ ܡܢ ܫܟܠ ܟܘܡܐ ܟܬܒܘܬܘ ܐ ܥܕܬܘܬܐ ܬܢܝ ܒܕܘܠܐ؟ ܬܘܕܝ ܚܠܐ ܒܥܠܘܫܘ ܘܠܝܕܘ. ܐܕܝܘܡܐ ܐ ܥܕܬܘܬܐ ܕܝ ܡܪܥܝܬܘ ܕܒܠܟܝܩܐ ܘܕܦܪܢܣܐ، ܗܢ ܡܢܗ ܟܠܢ ܒܫܡܗ ܚܕܘܕܘ ܕܡܚܟܠܗ، ܟܠܢ ܒܫܡܗ ܕܝ ܦܛܪܝܪܟܘܬܘ، ܘܗܢ ܡܢܗ ܣܬܝ ܒܫܡܗ ܕܝ جماعة. ܐܕܝܘܡܐ ASBL ܝܠܗ ܕܪܢܟܢܐ. ܚܕ ܐܝܕܚܬܘ، ܐܝ ܥܕܬܘ ܣܘܪܝܝܬܘ ܠܬܝܘ ܐܝܕܚܬܘ ܒܐܘܪܘܦܐ. ASBL ܝܥܢܝ ܫܘܬܘܬܘ. ܫܘܬܘܬܘ، ܘܫܘܬܘܬܢܘ ܠܬܝܘ ܒܫܡܗ ܕܐܢ ܐܪܒܥ ܘܚܡܫܐ ܝܐ ܕܐ 10 ܫܚܨܬ ܕܝ ܗܝܐ. ܐܝ ܗܝܐ ܐܕܝܘܡܐ ܠܬܠܗ ܬܐ ܫܘܠܛܢܘܬܘ، ܠܘ ܫܩܠܘ، ܠܘ ܡܙܒܢܘ، ܠܘ ܬܡܐ ܕܐ، ܒܣ ܟܝܒܐ ܡܕܒܪܘ ܬܢܝ. ܐܕܝܘܡܐ ܒܡܘ ܬܡܘܢܝ ܕܝ جماعة، ܐܝܢܐ ܩܕܡܘ ܠܘ، ܠܘܝܘ. ܒܫܡܗ ܕܝ جماعة، ܕܐ ܚܘܕܘܡܐ ܕܝ ܥܕܬܘܝܘ. ܝܥܢܝ ܐܕܝܘܡܐ ܡܘܬܒܘ ܬܘܐ 12 ܫܚܨܬܐ، ܐ 12 ܟܕܡܝ ܐܚܢܢ ܟܒܥܝܢܐ ܐܝ ܥܕܬܬ̈ܐ ܙܒܢܝܢܐ ܠܗ، ܠܦܐ. ممكن ܠܝܬܘ. ܠܦܐ. ܠܦܐ. ܒܡܘ ܬܡܘܢܝ ܕܝ جماعة ܓܠܘܙܡ ܪܘܕܢ، ܫܒܘܝܢ ܕܝ ܥܕܬܬ̈ܐ ܡܝܙܒܢܘ. ܘܚܬܐ ܡܫܩܠ ܣܬܝ. ܗܘܚܐ. ܐܕܝܘܡܐ ܐ ܗܝܐ ܒܣ ܚܘܕܘܡܐ ܝܢܐ ܒܝܘ ASBL ܢܘ. ܠܬܢܐ ܬܐ ܫܘܠܛܢܘ ܕܩܘܕܪܝ ܣܝܡܝ ܡܕܐ ܒܐ ܥܕܬܘܬܐ ܬܢܝ. ܡܢ ܫܟܠ ܕܘ، ܡܢ défense ܟܬܟܘ، دفاع ܟܬܟܘ ܕܘܡܢܘ ܒܝ ܕܙܘܟܘ ܠܝ محكمة، ܡܢ ܟܕܡܘܬܘ ܒܝ محكمة، ܝܥܢܝ ܐܘ ܡܕܢܐ ܕܟܘܛܘܠܘ ܒܘ ܚܣܝܘ ܕܠܬܐ، ܝܥܢܝ ܕܪܒܘ، ܐܘ ܡܕܢܐ ܠܬܐ ܫܪܘܠܘ؟ ܒܝ محكمة ܬܝܟܘ. ܕܘܡܢܘ ܕܐܕܝܘܡܐ ܕܟܢܘܦܩ ܥܠ ܡܘܪܝ ܝܘܚܢܢ. ܡܢ ܟܒܥܘܬܘ، ܐܝ ܕܪܒܘ ܟܒܥܘܬܘ ܡܕܦܥܘܬܘ ܥܠ ܪܘܚܝܟܘ ܟܝܒܐ ܕܘܡܢܘ؟ ܐܚܢܢ ܐܕܝܘܡܐ ܟܘܡܬܝ ܩܢܐ ܢܫܘܠܘ ܟܘܢܘܦܠ ܡܘܪܝ ܝܘܚܢܢ، ܒܣ ܐܚܢܢ ܐܕܝܘܡܐ ܟܒܥܝܢܐ ܕܝ محكمة ܕܒܛܠܘ. ܟܒܥܘܬܘ ܕܒܛܠܘ. ܟܒܥܝܢܐ ܕܒܛܠܘ. ܕܥܕܬܘ ܣܘܪܝܝܬܘ ܩܫܝ ܕܥܡܘ ܣܘܪܝܘ ܕܠܘ ܡܝܟܘܟܝܢܐ ܒܐ محكمة، ܕܠܘ ܡܝܒܗܕܠܝܢܐ ܒܕܘܠܬ ܒܠܟܝܩܐ. ܫܦܥܝܢܐ ܠܘ ܣܘܢܗܕܘܣ ܩܕܝܫܐ ܕ2009 ܐܝܢܐ ܩܕ ܙܘܟܘ، ܡܫܢܐ ܡܕܘܢܢܝ ܟܠܗ ܣܝܡܢܟܘ ܝ ܕܘܣܝܐ ܘܛܠܝܒܢܟܘ. ܒܫܪܘܠܘ ܟܡܬܝܐ ܩܢܘ ܟܝܬܘ ܓܒܘܟ، ܬܡܘ ܣܝܢܐ ܩܕ ܡܚܘܬ ܠܗ ܩܡܝܬܘ. ܬܘ ܗܬܐ؟ ܗܬܐ ܡܚܘܝܐ، حتى ܗܬܐ ܒ2009 ܐܝ ܕܘܣܝܬܝ ܣܝܡܘܠܢ ܘܐܙܢܘ ܠܘ ܣܘܢܗܕܘܣ، ܡܩܕܡܘܠܢ ܬܡܘ ܠܚܣܝܐ ܘܠܘ ܣܘܢܗܕܘܣ ܟܠܗ، ܗܪܟܐ ܐ ܩܛܪܐ ܕܟܝܬܘ ܒܝ ܡܪܥܝܬܘ ܕܒܠܟܝܩܐ. ܝܥܢܝ ܩܛܪܐ ܟܠܗ ܣܝܡܢܟܘ ܕܘܣܝܐ. ܝܥܢܝ ܗܬܝ ܒܣ ܗܘܠ 2009، ܗܘܠ 2009، ܐܘ ܡܕܐ ܕܗܘܝ، ܐ ܡܕܐ ܟܠܗ ܗܘܝ، ܠܐ ܬܘ ܪܦܥܬܘ. ܠܘ، ܠܐ ܬܘ ܪܦܥܬܘ ܘܟܝܒܘܟ ܕܡܬ، ܝܥܢܝ ܡܕܐ ܟܬܘ غلبة ܪܒܘ ܝܣܢܐ. ܡܕܥܝܠܢ ܗܢܝ ܟܠܗ ܩܛܪܐ ܕܟܬܢܐ ܗܪܟܐ ܒܝ ܡܪܥܝܬܘ ܕܒܠܟܝܩܐ ܠܝ ܦܛܪܝܪܟܘܬܘ ܘܠܚܣܝܐ، ܘبالعكس ܢܡܝܢܐ ܥܠ ܐܝ ܥܕܬܘ ܕܡܘܪܝ ܝܘܚܢܢ ܕܟܘܡܟܠܗ ܐܥܠܐ، ܕحتى ܐܕܝܘܡܐ ܒܠܟܐ مصرف ܠܢ ܙܕ 8000 ܐܘܪܘ ܥܠ ܐܢܐ ܐܘܩܬܝܢ، ܥܠ ܐܝ محكمة ܕܡܘܪܝ ܝܘܚܢܢ، ܗܢܘ ܟܠܗ ܟܠܘܐ ܙܘܙ̈ܐ ܕܟܘ ܠܬܡܝ ܡܝܕܐ ܕܐ ܡܗܝܡܢ̈ܐ ܕܐ فقيرة، ܕܐܢ ܐܪܡܠ̈ܐ، ܕܐܢ ܐܪܡܠܝܘܬܐ ܕܟܡܚܬܝ ܒܝ ܨܝܢܝܐ، ܕܟܡܝܬܡ ܠܐ محكمة. ܘܟܠܢܘ ܟܠܗ ܕܝ ܥܕܬܘ ܣܘܪܝܝܬܘ ܐܕܝܘܡܐ. ܟܠܗ ܡܢ ܟܝܣܐ ܕܝ ܥܕܬܘ ܣܘܪܝܝܬܘ ܟܙܝܘ. ܗܪܟܐ ܡܐ ܟܡܩܝܙܢ، ܟܡܩܝܙܢ ܐܢܐ ܐܘܩܬܝܢ ܕܝ ܕܐ ܣܢܐ ܘܕܘܬܐ ܣܢܐ. ܐܝܬܠܝ ܐܚܢܢ ܣܘܪܝܘܝܢܐ. ܬܘܕܝ، ܬܘܕܝ. ܟܘܡܢܘ، ܐܒܥܝܢܐ ܐܝ ܣܦܘܬܐ، ܒܣ ܟܘܒܥܢܐ ܕܐܬܝܢܘ ܗܪܟܐ، ܟܘܡܢܘ ܚܒܪܘ ܐܠܗ ܣܥܬܐ ܙܘܟܘܐ ܠܘ ܣܘܢܗܕܘܣ ܩܕܝܫܐ ܕ2009، ܕܝ ܫܢܬܐ ܕܫܦܥ. نعم. ܡܢ ܫܟܠ ܫܦܥ ܥܡܝܟܘ، ܦܨܚܘܢܐ ܡܝ ܬܡܘ ܥܠ ܐܝ ܡܪܥܝܬܐ ܕܘܡܢܘ ܕܬܪܟܐ ܕܒܠܫܝܩܐ ܘܕܦܪܢܣܐ؟ ܬܘܕܝ ܓܠܒܐ ܕܝܣܐ ܠܘ ܫܘܐܠܘ ܕܟܡܫܐܠܬ ܐܚܘܢܘ ܒܫܪܘܪܘ، ܚܘܬ ܟܘܕܥܘܬܘ ܒܝ ܫܢܬܐ ܕ2009 ܥܙܢܘ ܠܝ ܦܛܪܝܪܟܘܬܐ، ܠܘ ܣܘܢܗܕܘܣ ܩܕܝܫܬܘ ܕܗܘܝ ܒܕܪܡܣܘܩ، ܝܥܢܝ ܒܘܫܡ. ܒܘܫܡ. ܒܫܪܘܪܘ ܬܘܕܝܘܬܐ ܠܘ ܡܥܠܝܘ، ܠܘ ܟܡܪܝܕܐ، ܠܘ ܦܛܪܝܪܟܘ ܕܡܕܠܐ ܠܢ ܢܩܐ ܬܪܬܝ ܣܡܠܢ ܬܘܦܠܢ، ܝܥܢܝ ܟܢܘܫܝܐ ܐܥ ܡܣܬܘ ܥܡ ܚܣܝ̈ܐ ܥܡܝܗܝ ܣܡܠܢ ܟܝܒܐ ܬܠܬ ܝܐ ܐܪܒܥ ܟܘܪ̈ܐ ܐܬܝܘܝܢܐ ܥܡܝܗܝ. ܘܒܘ ܡܡܪܘ ܕܗܘܠܢ ܕܫܩܝܠܢ ܥܡ ܚܕܘܕܐ ܒܫܪܘܪܘ، ܝܥܪܝܟܘ ܐܝ ܡܣܐܠܐ ܓܠܒܐ ܣܬܝܢܐ ܒܝܕܘܬܐ ܟܘܡܢܘ ܒܫܪܘܪܘ ܟܘܡܢܘ ܝܐ ܬܠܘܬܐ ܝܐ ܐܪܒܥܐ ܝܘܡܐ. ܘܐܦ ܦܣܩܘܢܐ ܕܡܝܕ ܗܢܟ ܦܝܫܝ ܘܝܢܐ ܐܚܢܐ ܕܘܡܘܪܘ ܓܠܒܐ ܪܒܘ ܬܡܘ ܕܚܠܛܐ ܐܝ ܡܣܐܠܐ ܕܡܠܟܘܢܐ ܒܘ ܬܘܦܝܩܘ ܕܚܣܝܘ ܚܙܝܠ ܕܐܚܢܐ ܡܝܢܐ ܕܠܐ ܬܝܘ ܡܕܒܪܘܢܐ ܛܘ ܒܝ ܡܪܥܝܬܐ ܒܠܟܝܩܐ ܘܕܦܪܢܣܐ. ܘܗܢܟ ܐܡܝ ܠܘ ܟܡܚܬܘܬܘ ܐܡ ܡܠܟܘܢܐ ܥܠ ܫܡܐ ܕܝ ܦܛܪܝܪܟܘܬܘ، ܡܘܚܐ، ܝܥܢܝ ܟܒܥܝܢܐ ܕܠܘ ܡܦܩܝܢܐ ܐܠܗ ܡܝ ܬܡܘ. ܘܐܚܢܐ ܒܣ ܥܕܘ ܡܠܐ ܐܡܪ ܟܢ، ܝܥܢܝ ܣܝܡܢ ܣܬܝܢܐ ܒܫܡܐ ܕܝ ܒܣ ܐܚܢܐ ܡܪܠܢ ܣܬܐ ܒܝ ܦܛܪܝܪܟܘܬܘ ܒܘ ܣܘܢܗܕܘܣ ܩܕܝܫܘ ܡܪܠܢ ܣܬܝܢܐ، ܗܢܟ ܐܡܝ ܠܘ ܚܣܝܘ ܚܙܝܠ ܟܘܡܪܠܢ ܥܠ ܫܡܐ ܕܝ ܦܛܪܝܪܟܘܬܘ. ܐܝ ܕܪܒܐ ܟܘܡܕܢܐ؟ ܐܝ، ܠܘ ܟܘܕܥܢܐ ܩܐ ܗܝ ܟܘܡܪ ܡܝܕܐ ܘܐܚܢܐ ܟܬܠܢ ܟܠܗ ܐܝ ܣܒܬܐ ܐܦܠ ܟܕ ܒܘ ܕܣܬܘܪ̈ܘܝܐ ܝܢ ܕܘܡܢܘ ܒܝ ܕܘܣܝ̈ܐ ܕܡܒܠܘܠܢ ܥܡ ܪܘܚܐ ܡܚܘܝܠܢ ܢܣܐ ܘܠܘ ܟܘܡܬܝܩܢܝ ܡܝܢܐ. ܒܣ ܒܝ ܚܪܝܬܐ ܐܘ ܡܝܕܐ ܕܡܪܠܢ، ܐܡܝ ܡܕܡ ܟܐ ܗܘܟܝܘ، ܗܬܘ ܘܗܝ ܫܢܬܨܘܦܘܬܘ ܡܬܢܘܚܘܬܘ ܡܚܕܘܕܐ، ܗܝ ܟܘܡܪ ܡܚܝܬܘ ܐܡ ܡܠܟܘܢܢܝ ܥܠ ܫܡܐ ܕܝ ܦܛܪܝܪܟܘܬܘ، ܘܐܘܢܘ ܐܕܝܘܡ ܟܕܘܒܝܢܘ استقلالية ܕܝ، ܝܥܢܝ ܟܕܘܒܝܢܘ استفادة ܡܝ ܡܪܥܝܬܐ ܕܒܠܟܝܩܐ ܘܕܦܪܢܣܐ. ܘܐܚܢܐ ܐܡܝܢܐ ܥܘܕܘ ܠܐ ܬܝܘ ممكن، ܝܥܢܝ ܕܘܡܢܘ ܒܝܓܐ ܕܡܝܢܐ ܡܘܕܢ ܚܘܢܐ ܘܕܘܬܝܢܐ. ܝܬܝܘܝܢܐ ܥܡ ܚܒܪܘܢܐ ܥܡ ܒܠܟܝܩܐ. ܒܥܝܪܘܬܘ ܝܥܢܝ، ܗܫ ܬܡܘ. ܗܫ ܬܡܘ. ܝܬܝܘܝܢܐ ܥܡ ܚܒܪܘܢܐ ܕܙܢܘ ܡܪܟܐ ܥܡ ܚܕܘܕܐ، ܘحتى ܒܬܠܝܦܘܢ ܘܒܐܝܡܝܠ ܕܫܓܝܠܝܢܐ ܥܡ ܚܕܘܕܐ ܥܡ ܒܠܟܝܩܐ، ܪܐܕܝ ܘܝܢܐ ܥܠ ܬܡܢܝܘ ܡܝܕܘܢܐ ܥܡ ܚܕܘܕܐ. ܘܡܩܕܡ ܠܢ ܐܘ ܐܣܬܟܝܕܢ ܝܢ ܕܘܡܢܘ ܐܝ ܒܚܬܝܕܢ ܠܚܣܐ ܕܘ ܣܘܢܗܕܘܣ ܩܕܝܫܘ. ܕܒܥܘܬܘ ܟܝܒܝ ܕܘܡܢܢ ܫܡܘܢܢ ܡܠܢ ܬܡܘܢܐ. ܚܕܘ ܡܢܗ ܐܡܝܢܐ ܦܝܫܝܢܐ ܕܘܡܘܪ ܡܕܡܪܐ ܕܚܠܛܚܘ ܐܝ ܡܣܐܠܐ ܕܡܠܟܘܢܐ ܒܘ ܬܘܦܝܩܘ ܕܚܣܝܘ ܚܙܝܠ ܨܘܡܐ ܡܝ ܒܠܟܝܩܐ ܘܦܪܢܣܐ. ܕܬܪܬܝ، ܐܡܝܢܐ ܐܡ ܡܠܟܘܢܐ ܟܠܗ ܥܠ ܫܡܐ ܕܐ ܐܝܙܒܠ ܕܟܕܢܐ ܡܩܝܕܐ ܐܦ، ܝܥܢܝ ܕܟܕܢܐ ܐܥ ܥܕܬܘܬܐ ܡܠܟܘܢܐ ܐܠܝܗܝ. ܕܬܠܘܬܘ، ܬܢ ܢܘܫ̈ܐ ܠܝܒܐ ܠܘ ܫܘܩܠ ܘܠܘ ܙܘܢ ܬܡܝܕܐ ܒܐܝܙܒܠܢܝ، ܗܘܕ ܠܘ ܡܘܝܬ ܕܘܡܢܘ ܒܡܘ ܬܡܘܢܝ ܐܝ إمضاء ܕܝ جماعة ܟܠܗ، ܘܕܡܘܕ ܐܝ موافقة ܕܘܡܢܘ ܕܝ ܗܝܪܦܬܘ ܕܝ ܐܒܪܫܝܐ، ܘܕܬܠܬ حتى ܐܘܬܝܠܢ مكتوب ܡܝ ܦܛܪܝܪܟܘܬܐ ܕܘܒܝܠܢ إذن حتى ܩܘܕܝܢܐ ܙܒܢܝܢܐ ܡܙܒܢܝܢܐ. ܝܥܢܝ ܗܢܝ ܟܬܝܒܐ ܘܐ ܕܠܘ ܡܝ ܦܛܪܝܪܟܘܬܐ ܠܐ ܒܚܘܣܢܘܬܘ، ܝܥܢܝ. ܟܠܗ ܟܬܝܒܐ ܘܝܢܐ. ܘܕܐܢ ܐܪܒܥ، ܐܝ ܣܘܚܬܘ ܡܘܟܠܐ ܠܢ ܣܘܚܬܘ ܣܬܐ ܡܝ ܬܪܝ ܚܣܝ̈ܐ ܡܥܠܝ̈ܐ، ܟܬܘܐ ܚܕ ܡܢܗ ܚܣܝܘ ܡܬܐ ܪܘܗܡ ܕܝ ܓܘܙܪܬܘ، ܘܚܕ ܡܢܗ ܚܣܝܘ ܥܝܣܐ ܓܘܪܒܘܙ. ܘܥܡܢܝ ܗܢ ܟܕܘܬܢ ܘܐ ܠܪܟܐ ܠܒܠܟܝܩܐ ܟܕܪܫܝ ܘܝܢܐ ܐܕܘܪ، ܝܥܢܝ ܟܕܪܫܝ ܘܝܢܐ ܐܘ ܡܝܕܐ ܕܠܘܙܡ ܘܐ ܥܡܝܗܝ. ܘܟܕ ܡܝܣܘܡܝ ܘܐ ܐܡ ܡܝܕܘܢܢܝ ܟܠܗ ܓܘܪܢ ܕܐ ܩܢܘܢܐ. ܝܥܢܝ ܐܦ ܦܣܩܘܢܐ ܕܡܝܕ ܘܐ ܒܘ ܣܘܢܗܕܘܣ ܩܕܝܫܘ، ܟܕܘܬܢ ܘܐ ܠܪܟܐ، ܘܥܡ ܚܕܘܕܐ ܗܢܟ ܗܬܘ ܘܐܝ ܡܥܠܝܘܬܐ ܕܘ ܚܣܝܘ ܗܙܝ ܥܡ ܚܕܘܕܐ ܥܡ ܚܕܘܕܐ. ܚܙܘܬܘ ܐܢܐ ܫܘܪܘܝܐ. ܕܪܫܝ ܘܝܢܐ ܐܢܐ ܟܠܢ ܥܡ ܚܕܘܕܐ ܗܪܟܐ. ܘحتى ܣܬܢܐ ܥܡ ܡܘ ܢܘܬܪ ܘܥܡ ܡܘ ܐܒܘܩܬ. ܩܝܘ؟ ܥܠ ܕܠܘ، ܝܥܢܝ ܕܠܘ ܡܕܐ ܦܘܕܘ ܠܘ ܒܝܢܐ ܐܠܢ ܠܝ ܦܛܪܝܪܟܘܬܐ، ܘܠܘ ܒܝܢܐ ܐܠܢ ܠܘ ܚܣܝܘ، ܘܠܘ ܒܝܢܐ ܐܠܢ ܠܬܢܘܫܐ، ܝܥܢܝ ܠܘ ܦܘܕܐ. ܡܝܢܐ ܥܡ ܡܘ ܢܘܬܪ، ܥܡ ܐܢܐ ܐܒܘܩܬܝܢ ܓܕ. ܘܬܐ ܒܝܠ ܓܘܪܢ ܕܘ ܩܢܘܢ ܕܝ ܕܘܠܐ ܕܡܢܘ ܕܦܪܢܣܐ ܐܘܦ ܕܒܠܓܝܟܐ. ܐܝ. ܘܕܐ ܫܬ، ܟܠ ܡܕܐ ܐܡ ܡܕܘܢܢܝ، ܘܐܝܢܐ ܩܕ ܗܘܠܢ ܐܝ ܘܪܩܬܐ ܣܬܢܐ، ܝܥܢܝ ܠܝ ܦܛܪܝܪܟܘܬܐ، ܡܝܢܐ ܐܝ ܘܪܩܢܘ ܠܐ ܒܟܘ ܡܣܬܥܡܠܘܬ ܠܗ ܣܕܓܐ ܘܣܕܓܐ ܗܪܟܐ ܒܝ ܦܛܪܝܪܟܘܬܐ ܬܢܐ، ܟܘܢܟܘ ܐܝܢܐ ܩܕ ܕܘܒܝܢܐ ܐܢܐ ܘܪܩܢ ܕܙ ܡܣܬܥܡܠܝܢ ܡܕܘܢܐ ܗܝܟ ܣܬܢܐ، ܠܐ ܒܥܝܢܐ ܡܣܬܥܡܠܝܢ ܡܘ ܡܕܢܘ ܬܢܐ ܦܝܕܐ. ܕܐ ܫܒܥܐ؟ ܕܐ ܫܒܥܐ. ܚܣܝܘ ܚܙܝܠ ܟܘܠܘܙܡ ܡܝܬܒܘ ܐܝ استقلال ܐܝܕܐ ܡܝ ܡܪܥܝܬܐ ܕܒܠܓܝܟܐ ܘܕܦܪܢܣܐ. ܘܕܐ ܬܡܘܢܐ ܟܘܠܘܙܡ ܠܘ ܐܝ ܐܬܪܬܐ ܫܦܩܘܢܘ. ܐܝ ܥܕܬܐ ܕܡܪܝ ܝܘܚܢܢ ܘܒܢܝܘܢ ܕܟܬܘܐ ܥܠ ܫܡܐ ܕܚܣܝܘ ܚܙܝܠ ܗܪܟܐ ܕܟܡܝܠܗ ܐܘ centre، ܡܝܢܐ ܟܘܠܘܙܡ ܗܢܟ ܙܐ ܗܘܢ ܒܐܝ ܕܪܒܐ ܡܚܘܝ ܣܝܡܝܢܐ ܐ ܥܕܬܘܬܐ ܐܚܪܢܐ ܟܬܘܢ ܗܢܟ ܙܐ ܒܘ ܫܟܠ ܕܐ ܥܕܬܘܬܢܐ. ܐܝ. ܘܕܐ ܬܡܘܢܐ ܡܝܢܐ ܟܘܠܘܙܡ ܚܣܝܘ ܚܙܝܠ، ܕܐ ܬܫܥܐ ܫܦܩܘܢܘ، ܟܘܠܘܙܡ ܚܣܝܘ ܚܙܝܠ ܣܬܢܐ ܠܘ ܦܘܝܫ ܠܗ ܝܕܟܝ ܥܠ ܡܠܟܘܢܐ ܕܒܠܓܝܟܐ ܘܕܦܪܢܣܐ ܠܘ ܐܘܥܕܘ ܘܠܘ ܒܬܪ ܬܘܐ ܠܗ، ܝܥܢܝ، ܗܢܘ ܐܦܐ ܡܘܕܥܘܢܘܬܐ ܘܝܐ ܐܝܕܟܝ ܐܥܠܝܗ. ܝܥܢܝ ܗܢܝ ܟܠܗ ܟܘܠܘܙܡ ܡܘܛܢܘܐ ܠܕܘܡܢܘ ܠܕܪܓܘ ܕܡܝ ܥܕܠܝ، ܕܠܘ ܚܕܘ ܡܢ ܣܬܢܐ ܠܘ ܗܘܐ ܘܐ. ܠܘ ܗܘܐ، ܗܘܚܐ. ܗܘܚܐ ܗܘܐ ܒܝܢ. ܐܘܟܝ. ܝܥܢܝ ܗܘܚܐ ܐܘ ܦܣܩܘܢܘ ܡܝܕ ܘܕܥܝܪܘܬܘ ܠܒܠܓܝܟܐ. ܗܘܚܐ ܡܕܠܢ ܐܘ ܦܣܩܘܢܘ ܐܬܝܢܐ. ܐܘܟܝ، ܡܝܩܪܐ ܐܒܪܗܝܡ. ܕܝ ܚܠܒܐ. ܒܝ ܩܡܝܬܘ ܒܬܪ ܡܕ ܕܥܝܪܝܢܐ، ܒܝ ܒܕܐܝܐ ܕܝܠܢ ܒܐܝ ܣܘܪܐ ܕܡܕܝܢܐ، ܥܡ ܐܒܘܩܬܝܢ ܥܡ ܢܘܬܪܝܢ، ܓܒܘܢ ܕܪܫܝܢܐ، ܒܗܝ ܕܪܒܐ ܩܘܕܪܝܢܐ ܣܝܡܝܢܐ، ܡܕܐ ܡܬܟܙܝܢܐ، ܬܘܐ ܡܢܦܥܘܢܘ، ܗܡ ܒܝ ܦܛܪܝܪܟܘܬܐ ܬܘܝܘ ܬܢܝܚܝܬܘ، ܗܡ ܐܘ ܥܡܝܕܢ ܬܪܟܣܬܝ ܬܘܝܘ ܬܢܝܚܘܝܘ. ܠܘ ܓܘܪܢܐ ܫܓܝܠܢ، ܡܫܝܠܢ. بعين وقت، ܣܡܠܢ ܟܠ ܥܕܬܘ، ܣܡܠܢ ܟܢܫܘ ܥܡ ܐܝ ܓܡܥܝܕܐ. ܡܘܚܐ، ܕܠܘ ܡܝ ܓܡܥܐ، ܠܘ ܩܘܕܪܝܢܐ ܣܝܡܝܢܐ ܬܡܐ ܕܟܕ ܡܪܠܝ ܒܘ ܫܘܬܘܣܬܝ، ܐ ܥܕܬܘܬܢܝ ܒܫܡܐ ܕܘ ܥܡܘܢܐ. ܠܘܙܡ ܡܕܝܢܐ ܐܝ ܪܕܐ ܦܝܣܬܝ. ܒܬܪ ܡܕ ܣܡܠܢ ܡܕܘܢܢܝ ܟܠܗ، ܡܛܝܢܐ نتيجة ܕܩܘܕܪܝܢܐ ܕܩܘܪܝܢܐ ܐܝ ܣܚܬܘ ܕܡܬܗܘܝܘ ܐܠܢ، ܐܝ ܣܚܬܘ ܕܟܬܝܘ ܡܘܪ ܣܛܬܝܘܣ ܡܛܪܘܗܡ ܘܡܘܪ ܕܝܘܢܝܣܝܘܣ ܥܝܣܐ ܓܘܪܒܣ. ܟܡܪܣܩܝܢܢ 18 ܒܘ ܝܪܚܘ ܕܬܪܝ، ܟܡܝܢܐ ܐܚܢܐ ܓܓܝܠܝܢܐ ܥܡ ܐܒܘܩܬܝܢ، ܥܡ ܟܠ، ܥܡ ܐܝ جماعة، ܐܚܢܐ ܪܕܝܢܐ، ܐܝܢܐ ܩܕܘܬܘܬܘ، ܠܘ ܓܘܪܢ ܕܐ ܩܢܘܢܐ. ܝܥܢܝ ܗܬܘ ܡܚܕܪ ܚܘ ܪܘܚܝܟܘ. ܐܚܢܐ ܡܚܕܪ ܠܢ، ܬܟܙܠܢ ܡܝܢܐ ܐܚܢܐ ܚܕܝܪܝܢܐ، ܐܝܢܐ ܩܕܘܬܘܬܘ ܐܢܐ ܩܐ ܟܒܢ ܕܪܫܝܢܐ، ܐܝ ܕܒܘܬܘ ܟܘܠܘܙܡ ܣܝܡܝܢܢܐ. 5 ܒܘ ܝܪܚܘ ܕܬܠܬܐ ܟܘܬܠܢ ܐܘ ܦܘܢܘܝܘ ܕܘ ܡܟܬܘܒܝܕܢ. ܟܡܝܘ ܡܟܬܘܒܬܟܘܢ ܡܕܠܢ، ܐܘܥܕܘ ܠܒܝܟܘܝܢܐ، ܐܝܢܐ ܩܡܝ ܩܡ ܕܘܬܝܢܐ وقت، ܓܡܪܣܩܝܢܢ ܟܘܢ ܡܟܬܘܒ، ܓܡܕܥܝܢܢ ܟܘܢ ܐܝ ܡܟ ܕܘܬܝܢܐ. ܗܝܟ ܠܘ ܡܕܐ، ܝܥܢܝ، ܦܣܩܘܢܘ ܐܝ ܡܟ ܕܘܬܝܢܐ. ܗܝܟ ܠܘ ܡܕܐ ܦܣܩܘܢܘ. ܟܠܝܢܐ ܗܘܠ ܬܪܝ ܝܪ̈ܚܐ ܟܝܒܢ ܕܡܝܢܐ، ܬܐ ܓܘܘܒܐ ܕܠܐ ܐܬܝܠܢ. ܒܘ ܬܠܦܘܢ. ܟܘܒܝܢܢ ܬܠܦܘܢ ܟܡܝܢܐ ܐܘ ܡܟܬܘܒܝܕܢ ܐܚܢܐ ܡܪܣܩܠܢ، ܐܚܢܐ ܚܕܝܪܝܢܐ، ܡܐ ܗܬܘ ܐܝ ܡܟ ܕܘܬܘܬܘ ܐܝ ܢܝܬܟܘܢ ܡܢܝܘ. ܬܡܐ ܒܘ ܬܠܦܘܢ، ܡܛܝܪܘܗܡ ܟܘܡܪ ܚܠܒܐ ܫܦܝܪܘ، ܗܬܘ ܣܡܟܘܢ ܐܘ ܗܢܬܟܘܢ، ܒܣ ܗܪܟܐ ܠܘ ܟܕܥܝܢܐ، ܥܓܒܐ، ܚܣܝܘ ܚܙܝܠ ܣܬܝ ܡܟܡܠܗ ܐ ܝܘܠܝܬܐ ܡܬܝܘܠܗ ܠܕܘܟܬܘ، ܟܘܢܟܘ ܗܫ ܐܝܐ ܒܘ ܣܘܢܗܕܘܣ، ܐܝܢܐ ܩܕ ܛܠܒܠܗ، ܐܘܡܪ ܐܝܢܐ ܩܕ ܡܚܬܝ ܐ ܒܢܝܘܢܐ، ܐܝܢܐ ܩܕ ܣܝܡܝ ܡܕ ܟܘܠܘܙܡ ܐܘܢܟ ܕܘܒܝܢ استفادة. ܐܘܡܪ ܗܫ ܒܝ ܒܠܠܝܘ، ܒܬܪ ܡܕ ܐܘ ܣܘܢܗܕܘܣ ܡܒܪܒܣ، ܝܐ ܐܘ ܕܐ ܐܘ ܩܪܪܝܕܐ ܩܠܒ ܗܘܐ. ܕܥܪ ܗܘܐ ܕܐ. ܐܚܢܐ ܡܠܢ ܠܡܝܢܐ ܗܪܬܝ ܠܬܝ ܐܘ ܩܛܪܝܕܢ. ܐܝܢܐ ܩܕ ܟܘ ܕܘܥܪ ܠܟ ܕܘܥܪ، ܓܠܘܙܡ ܗܬܘ. ܝܥܢܝ، ܐܘ ܣܘܢܗܕܘܣ، ܐܘ ܡܥܠܝܬܐ ܕܘ ܚܣܝܘ ܗܫ ܒܣܘܪܝܐ، ܕܘܡܢܘ ܒܥܘܐ ܕܐܘ ܫܘܓܠܢܐ ܕܘܡܢܘ ܕܠܘ ܡܝܥܕܐ، ܒܫܘܟ ܗܝܐ ܡܕܓܫ ܘܐ ܠܗ ܣܝܢܘܪܢ ܝܐܝܕܐ. ܗܝܐ ܟܠܢܐ ܩܐ ܐܘ ܡܪܘܐ ܡܕܘ ܡܪܝܢܐ ܩܕ ܣܝܡܝ ܐܘ ܡܕܢܘ، ܐܘܢܐ ܟܕܘܒܢ استفادي. ܟܠ ܡܘܬܝ ܘܐܢܐ ܫܪ̈ܛܐ ܕܝ ܠܝ ܕܘܟܬܘ، ܩܘܠܒܐ، ܛܘܠܒܐ غير ܡܕܐ. ܗܢܣ ܠܝ ܥܝܢܝ ܡܕܐ ܛܠܒ ܠܗ ܫܪ̈ܛܢܝ، ܬܡܘ ܡܝܢܐ ܓܙܢܘ ܟܕܘܪܫܝܢܐ ܟܣܝܡܝܢܐ ܗܫ ܬܡܘ ܩܠܒ، ܒܣ ܐܚܢܐ ܡܕܥܘܢܘܬܘ ܠܐ ܬܘܐ ܠܢ. ܗܫ ܢܘܟܐ ܚܨܝܘܡܐ ܛܝܪܘܗܡ ܒܘ ܬܠܦܘܢ ܟܘܡܪ ܚܨܝܘ ܚܙܐ ܗܫ ܒܘܠܐ ܠܝܕܐ ܕܥܪܘܐ. ܘܟܬܠܢ تثبيتات، ܐܝܢܐ ܩܕ ܠܘܙܘ ܟܝܒܢ ܦܪܣܝܢܐ ܐܢܐ ܡܕܘܢܢܣܬܝ، ܕܡܝܪ ܐܘ ܡܕܢܘ، ܘܝܥܢܝ ܡܕܐ ܠܐ ܬܝܘ ܓܓܠܝܐ ܩܐ ܗܝ ܐܠܗ. ܒܬܪ ܐܚܢܐ ܡܪܣܬܩܠܢ مكاتب ܐܝܕܝ، ܒܝܙܒܘܬܘ ܡܪ ܝܘܚܢܢ. ܕܛܠܒܠܢ ܡܝ ܦܛܪܝܪܟܘܬܘ ܕܕܘܒܠܢ ܘܪܩܘ ܕܟܬܢܐ ܥܝ ܕܝ ܦܛܪܝܪܟܘܬܘ، ܓܒܘܢ ܕܝ محكمة ܕܡܪ ܝܘܚܢܢ ܕܒܛܠܘ. ܐܝ ܦܛܪܝܪܟܘܬܘ ܟܡܪܣܩܘܠܢ ܬܡܘ مكتوب، ܟܡܘ ܐܝ ܙܒܘܬܬܟܘܢ ܥܠ ܕܡܚܬܠܢ ܣܘܚܬܘ، ܟܡܕܟܠܘ ܒܫܘܓܠܘܢܬܟܘܢ ܕܥܘܕܘ ܕܒܠܟܝܩܐ ܘܕܦܪܢܣܐ، ܠܘܙܡ ܐܝ ܐܓܪܬܬܝ ܡܝ ܣܘܚܬܬܝ ܛܠܒܘܬܘ ܠܗ. ܥܝ ܒܣ ܫܦܩܘܢܘ، ܐܝ ܣܘܚܬܬܝ ܠܐܬܢ، ܗܝܟ ܠܘ ܡܫܓܠ ܥܡܝܟܘ ܡܫܢ. ܗܝܟ ܠܐܬܢ ܐܫܬܐ. ܠܘ، ܠܐ ܕܝܥܝܢܐ ܩܝ ܠܐܬܢ ܣܬܝ. ܟܘܢܟ ܐܝ ܚܨܝܘ ܚܙܝܠ ܩܠܒ، ܟܘܢܟ ܐܝܢܐ ܩܐ ܐܚܢܐ ܕܡܘܬܝ ܘܐܢܐ ܫܪ̈ܛܐ ܕܢ ܠܘܙܡ ܗܢܟ ܣܬܝ، ܗܝ ܣܬܝ ܡܘܬܝ ܘܐ ܫܪ̈ܛܐ ܕܢ ܓܒܘܢ ܚܘܕܪܝܕܘܬܢ. ܟܘ ܡܚܘܐ ܐܝ ܚܨܪܚܝܬܘ ܠܐ ܬܝܘ ܚܕܪܬܘ. ܒܣ ܩܝܘ ܠܐܬܢ ܝܥܢܝ؟ ܐܝ ܗܝ ܓܠܘܙܡ ܡܫܘܪܢܐ ܩܐ ܠܚܨܝܘ ܡܛܝܪܘܗܡ ܠܚܨܝܘ ܓܘܪܒܣ ܟܘ ܒܬܝܐ ܩܠܒ. ܗܢܟ ܐܢܓܚ ܟܦܝܕܘܒܢ ܐܘ ܫܘܠܐ. ܒܬܪ ܡܕܛܠܒܠܢ ܐܚܢܐ ܐܝ ܘܪܩܘ ܕܟܬܢܐ ܥܝ ܕܝ ܦܛܪܝܪܟܘܬܘ ܓܒܘܢ ܕܟܠܝܘ ܐܝ محكمة ܕܡܪ ܝܘܚܢܢ، ܐܝ ܦܛܪܝܪܟܘܬܘ ܟܡܘ ܟܝܬ ܣܘܚܬܘ، ܒܫܘܓܠܘܢܬܟܘܢ ܐܝ ܣܘܚܬܬܝ ܦܐܫ ܟܘܠܒܟܘ، ܠܘܙܡ ܐܝ ܡܪܓܥܬܟܘܢ ܙܠ ܬܡܘ. ܟܘ ܟܬܘܝܢܢܐ ܠܝ ܣܘܚܬܘ، ܟܡܝܢܐ ܐܘ ܕܪܘܡ ܗܘܚܐ ܐܝ ܦܛܪܝܪܟܘܬܘ ܟܡܘ ܐܘ مكتوب ܡܝ ܣܘܚܬܘ ܓܠܘܙܡ ܡܛܠܘܒܘ، ܡܐ ܬܡܘ ܣܬܝ ܟܘ ܕܘܥܠܢ ܦܘܢܘܝܘ. ܟܘ ܡܝܪ ܐܚܢܐ ܠܘ ܡܕܠܢ ܐܝ ܘܠܝܬܘ ܕܟܠ ܡܕܐ، ܐܚܢܐ ܡܕܠܢ ܐܝ ܘܠܝܬܘ ܬܢܐ ܕܐ وقفة ܕܐ ܡܕܘܢܐ. ܐܚܢܐ ܕܐ ܡܠܟܘܢܐ. ܕܐ ܡܠܟܘܢܐ ܠܝܬܠܢ ܐܚܢܐ ܐܝ ܫܘܠܛܢܘܬܘ ܥܠ ܡܕܘܢܐ ܚܪܢܐ، ܐܚܢܐ ܠܝܒܢ ܕܘܒܝܢܟܘܢ ܬܘ ܘܪܩܐ ܘܗܬܘ ܒܨܪ ܓܠܘܪ ܡܬܟܘ ܣܝܡܘܬܘ ܣܘܡܘ. ܟܘ ܛܠܒܘܬܘ ܡܘ ܦܛܪܝܪܟܘ ܦܘܢܘܝܘ ܠܐܘܟܐ ܟܡܫܕܪܟܘ ܠܝ ܣܘܚܬܘ ܕܓܠܘܙܡ ܬܝܘܐ، ܘܗܢܟ ܟܡܝ ܠܝܬܠܢ ܐܚܢܐ، ܐܝ ܣܘܚܬܘ ܣܬܝ ܟܡܘ ܠܝܬܠܢ علاقة ܡܬܟܘ ܣܝܡܘܬܘ ܣܘܡܘ ܟܡܫܕܪܘܠܢ ܠغير ܕܘܟܬܘ. ܐܚܢܐ ܐܢܐ ܩܐ ܠܘ ܟܕܥܝܢܐ ܠܝ ܟܘܙܢܘ، ܠܘ ܠܬܡܘ، ܠܘ ܠܬܡܘ، ܦܐܫܝܢܐ ܒܘ ܦܠܓܘ. ܒܬܪ ܐܝ ܓܢܘܟܐ ܟܘܬܐܠܢ ܒܘ ܝܪܚܐ ܕ8، ܟܘܬܐܠܢ ܡܕܐ ܡܘ ܝܪܚܐ ܕ2 ܗܠ ܝܪܚܐ ܕ8 ܬܡ ܐܓܪܝܘܬܐ ܠܐܬܝܠܢ ܡܝ ܣܘܚܬܘ، ܒܘ ܝܪܚܐ ܕ8 ܓܢܘܟܐ ܟܘܬܐܠܢ ܐܓܪܬܘ ܟܡܝ ܡܕܡ ܗܬܘ ܚܕܝܪܐ ܗܬܘ ܣܝܡܘܬܘ ܐܘ ܡܕܐ ܕܟܘܠܘܙܡ، ܛܘܟܘ ܠܝ ܦܛܪܝܪܟܘܬܘ، ܣܘܡܘ ܐܘ ܡܕܐ ܕܟܘܠܘܙܡ. ܐܚܢܐ ܐܡܝܢܐ ܐܘ ܡܕܢܐ ܠܘ ܟܘܝ، ܓܠܘܙܡ ܒܒܪܘܟܣܠ ܗܬܘ ܕܘܬܘܬܘ، ܐܘ ܡܕܐ ܕܟܘܠܘܙܡ ܗܪܟܐ ܕܘܪܫܝܢܐ ܘܣܝܡܝܢܐ. ܐܝ ܘܠܝܬܬܟܘܢ ܗܪܟܐ ܘܕ ܡܝ ܣܘܡܘ ܒܒܪܘܟܣܠ، ܠܘ ܕܙܠܢ ܬܡܘ ܐܚܢܐ ܣܝܡܝܢܐ ܘܐܝ ܚܨܪܚܝܬܘ ܕܠܘ ܣܝܡܘ ܐܘ ܡܕܐ ܕܟܘܠܘܙܡ. ܒܬܪ ܒܘ ܝܪܚܐ ܕ9 ܟܡܪܣܩܝܠܢ ܕܝܣܐ مكتوب ܚܪܢܐ ܒܘ ܨܘܢ ܕ8 ܟܡܝ ܐܘ ܣܘܢܗܕܘܣ ܟܬܘܐ، ܐܝ ܙܒܘܬܬܟܘܢ ܓܡܕܪܘܫܘ. ܒܘ ܣܘܢܗܕܘܣ ܩܐ ܕ2000 ܚܣܪ. ܕ2000 ܓܡܕܪܘܫܘ. ܐܝܕܐ ܕܠܘ ܬܘܬܘ، ܐ ܦܣܩܘܢܐ ܕܡܝ ܡܘܕܝ ܩܒܠ ܕܘܬܟܘܢ ܐܚܢܐ ܠܝܬܠܢ ܬܐ علاقة ܡܢܗ، ܗܬܘ ܓܠܘܙܡ ܓܘܪܫܘܬܘ ܐܝ ܓܙܬܟܘܢ. ܐܝܕܝ ܩܐܡ ܓܒܝܪܐ ܐܚܢܐ ܣܬܝ ܐܙܢܘ، ܓܒܘܝܢ ܕܠܘ ܡܝܬܚܬ ܡܕܐ. ܢܚܝܬܘ ܕܝܕܝܣܢܐ ܣܘܪܝܐ. ܢܚܝܬܝܢܐ. ܡܕ ܢܚܝܬܝܢܐ ܕܝܣܐ ܕܪܫܠܢ. ܗܪܟܐ ܐܝ ܕܘܣܝܐ ܕܣܡܠܢ ܕ2000 ܚܣܪ ܟܠܐ ܬܡܘ ܟܘܡܬܝܩܢܘ ܕܘܣܝܐ ܟܝܢܝܘ. ܬܡܘ ܟܝܬ ܟܠܗ ܐܡܐ ܟܬܒ ܗܢܐ ܟܠ ܡܕܐ ܒܝܢܐ تاريخ ܕܐܚܢܐ ܕܚܕܝܪܐ ܝܢܐ ܟܠ ܡܕܐ ܣܝܡ. ܒܣ ܐܝ ܣܘܚܬܘ ܙܒܢܘܢܝܬܘ. ܡܕܐ ܒܕ ܡܚܘܝ ܐܝ ܕܘܣܝܐ ܚܕ ܟܬܝܘ. ܒܐܚܢܐ ܗܝ ܕܪܒܘ ܣܡܠܢ، ܕܡܪܣܬܩܠܘܢ مكتوب ܟܬܢܐ ܚܕܝܪܐ، ܕܥܪܘ ܦܘܢܬܐ، ܗܢܝ ܬܡ ܡܕܐ ܠܘ ܟܘܡܚܘܢ ܒܣ ܟܘܡܚܘܢ ܐܘ مكتوب ܕܘ ܝܪܚܐ ܕ8 ܟܡܝ ܛܘܟܘ ܠܝ ܦܛܪܝܪܟܘܬܘ، ܣܘܡܘ ܐܘ ܡܕܐ ܕܟܘܠܘܙܡ، ܗܘ ܬܢܐ ܟܘܡܚܘܢ. ܐܝܢܐ ܩܕ ܟܘܡܚܘܢ ܣܬܝ ܟܡܝ ܐܚܢܐ ܡܪܣܬܩܠܢ ܫܚܨܢܝ. ܕܘ ܣܝܡܝ ܗܪܟܐ، ܗܢܟ ܠܡܨܢܬ ܥܠܝܢܐ، ܟܘܕܝܫܝ ܐܘ ܦܘܩܕܢܘ ܕܝ ܣܘܚܬܘ. ܒܣ ܐܘ ܡܕܐ ܕܦܐܬ ܐܝ ܩܘܢܛܪܐ، ܐܝ ܐܢܫ ܡܐ ܒܡܫܟܠ ܘܐ ܬܡ ܡܕܐ ܠܘ ܟܘܡܚܟܢ. ܠܘ ܓܘܪܢܐܘ، ܐܘ ܣܘܢܗܕܘܣ. ܝܥܢܝ ܐܘ ܣܘܢܗܕܘܣ ܟܐ ܒܘܚܕܡܐ ܕܒܘ ܫܟܠ ܐܘܟܐ ܕܗܘܝ، ܐܘ ܣܘܢܗܕܘܣ ܕ26. ܕ10. ܠܐ، ܕ26 ܕܐܙܘܟܘ، ܕܡܕܐ ܦܣܩܘܢܐ ܐܢܝ ܟܠܗ ܠܐ ܡܛܐ ܠܗ ܦܝܪܐ ܗܝܟ. ܘܒܬܪ ܡܫܬܐ ܟܕܥܪܘܬܘ ܕܝܘܡܝܢܐ ܟܘܡܝ ܒܘ ܦܪܢܣܝܐ point de départ، ܝܥܢܝ ܠܝ ܢܘܩܙܐ ܕܒܕܐ ܗܘܐ ܠܚܘܝܒܐ. ܥܝܢܝ، ܫܬܐ ܗܘܟܐ ܕܠܐ ܡܕܐ. ܟܠܢ وقت ܫܬܐ. ܟܠܢ وقت ܘܬܡܐ ܐܝ ܦܕܐ ܚܕܝ ܨܚܬܘ. ܫܘܦܩܢܘ، ܟܒܕ ܡܙܕ ܡܕܐ. ܚܕ ܐܚܘܢܐ ܡܠܐ، ܐܘܢ ܟܘܡܢ ܒܘܕܝܢܐ ܐܟܝ ܡܝ ܒܕܐܝ ܘܗܠܝ ܨܘܢܝܐ غالب ܟܪܝܘ. غالب ܟܪܝܬܘ. ܠܐ، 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 ܡܐ ܬܡܝ ܨܘܢܝܐ. ܗܪܟܐ ܐܘ ܡܕܐ ܕܗܘܝ ܒܝܢܐ ܠܢ ܠܝ ܨܚܬܘ ܗܝܟ ܠܐ ܟܘܗܢܢ، ܬܡܐ ܒܣ ܓܒܘܢ ܕܡܢܚܩܝ ܠܢ، ܟܡܚܘܢ ܐܘ مكتوب ܕܟܬܒܐ ܠܢ ܟܡܝ ܛܘܟܘ ܗܢܘ. ܬܡܐ ܡܝܬ ܦܣܩܘܢܐ ܢܫܝܦܐ ܒܝܕܘܟܬܘ ܡܚܣܝܐ ܕܘ ܣܘܢܗܕܘܣ. ܡܝ ܡܕܐ ܡܐ ܫܚܨܢܝ ܠܡܬܠܐ، ܐܝ ܒܘܠܝܬܬܐ ܠܝ ܕܘܟܬܘ ܟܠܙܡ ܡܝܓܙܢ. ܬܡܐ ܐܝ ܓܢܘܟܐ ܕܝ ܚܣܝܘ ܓܘܪܒܘܣ. ܝܥܢܝ ܗܫ ܗܬܘܬܘ ܕܠܡܛܠܟܘ. ܗܫ ܐܚܢܐ، ܟܘܢܟܘ ܐܝ ܕܘܣܝܐ ܟܠܗ ܠܐ ܫܪܝܚܘ، ܠܐ ܚܣܝܐ ܕܘ ܣܘܢܗܕܘܣ ܟܠܗ. ܒܣ ܐܦ ܕܝܕܢ ܬܢܝ ܫܪܝܚܝ، ܐܦ ܕܝܕܝ ܚܣܪܚܝܬܘ ܠܐ ܫܪܝܚܝ. ܬܡܐ ܕܝ ܐܬܝ ܚܣܝܘ ܥܝܣܐ ܓܘܪܒܘܣ، ܡܚܟܐ ܠܢ ܐܘ durum. ܐܕܝܐ ܐܚܢܐ ܠܐ ܡܩܒܠܢ، ܣܠܝܩܝܢܐ ܠܝܘܕܐ ܕܘ ܣܘܢܗܕܘܣ، ܕܕܪܫܐ ܚܣܝܘ ܓܘܪܓ ܨܠܝܒܐ ܟܘܬܒܐ ܐܝ ܐܓܪܬܘ ܘܬܫܪܝܪܘ ܕܘ ܣܘܢܗܕܘܣ. ܬܡܐ ܡܝ ܐܚܢܐ ܠܬܢܐ ܬܢܝܚܘܝܐ ܡܘ ܡܕܐ ܕܗܘܝ، ܬܡܐ ܐܕܝ ܚܣܝܘ ܓܘܪܒܘܣ ܙܒܛ ܠܗ ܐܝܕܝܢܐ ܐܘܡܪ ܐܢܘ ܫܢܝ. ܗܘܟܐ ܗܘܐ ܗܢܟ حاضر ܗܘܝܢܐ، ܡܪܣܬܩ ܐܘ مكتوب، ܐܚܢܐ ܡܪܣܬܩ ܠܢ ܐܘ ܓܘܒܬܐ، ܒܣ ܐܚܢܐ ܠܐ حاضر ܝܢܐ، ܠܙܢ ܐܦ ܐܢܘ ܫܢܝ، ܘܥܕܐ ܐܚܢܐ ܠܬܢܢ حق، ܟܟܝܢܐ ܐܝ ܕܥܘܬܐ ܟܠܗ ܒܩܘܠܐ ܕܐܢܘ ܫܢܝ. ܐܕܝ ܬܡܐ ܚܣܝܘ ܓܘܪܓ ܨܠܝܒܐ ܐܘܡܪ ܗܘܟܐ ܝܘ، ܐܘܡܪ ܗܘܟܐ ܝܘ، ܡܝܢܐ ܟܒܚܘܢ ܕܪܫܘܬܘ ܩܘܪܘܬܘ ܐܝ ܕܘܣܝܐ. ܟܠ ܓܢܘܟܐ ܟܘܚܘܝܪ ܒܝ ܕܘܣܝܐ، ܟܘܚܘܙܐ ܐܘ ܡܕܐ ܕܟܝܬ. ܐܘܡܪ ܟܐ ܒܘܚܕܡܐ ܐܘ ܡܕܢܘ، ܠܐ ܦܛܪܝܪܟܘܣܬܝ. ܐܘܡܪ ܥܝܢܝ، ܥܝܢܝ ܚܣܝܘ ܓܘܪܒܘܣ ܙܐ ܬܡܐ ܠܝ ܩܝܠܝܬܘ ܕܝ ܦܛܪܝܪܟܘܣܬܘ ܬܡܐ ܡܠܐ ܥܝܢܝ ܡܕܐ ܡܚܟܐ ܠܗ ܟܠ ܡܕܐ. ܐܝ ܓܢܘܟܐ ܐܕܝ ܐܘ ܦܣܩܘܢܐ ܕܡܕܐ ܐܫܡܘ ܐܒܝܥܝ ܡܪܟܟܝ ܠܗ، ܒܣ ܕܝܣܐ ܚܕ ܐܝܕܥܬܘ ܝܘ ܐܘ مكتوب ܕܗܘܐ ܠܢ، ܕܝܣܐ ܠܬܝܘ ܡܐ ܦܣܩܘܢܐ ܠܝ ܡܪܥܝܬܘ، ܟܘܢܟܘ ܗܝܟ ܕܝܣܐ ܠܐ ܚܫܒܝܐ ܡܕܘܢܢܝ، ܕܝܣܐ ܗܘܐ ܠܢ وعد ܐܡܝ ܗܠ ܪܝܫܐ ܕܫܬܐ ܓܠܘܙܡ ܐ ܦܣܩܘܢܢܝ ܟܠܗ ܡܘܬܘܬܘܢ ܠܝ ܪܫܘ. ܐܚܢܐ ܬܡܐ ܒܝ ܩܝܠܝܬܘ ܕܝ ܦܛܪܝܪܟܘܬܘ ܡܠܢ ܚܕ ܡܘܬܒܘ ܐܘ قرار ܕܢܦܩ ܡܘ ܣܘܢܗܕܘܣ، ܐܝ خطأ ܕܠܐ ܗܘܝܘ ܡܝܢܢ، ܠܬܢܐ ܬܢܝܚܘܝܘ ܒܘ قرار ܕܗܝܘ، ܘܠܟ ܡܩܒܠܝܢܐ ܐ ܦܣܩܘܢܢܝ ܕܡܝܕܝ. ܒܣ ܐܚܢܐ ܕܝܣܐ ܓܡܝܕܝܢܐ ܐܘ مكتوبܢܘ ܡܝܕܘܬܝܟܘܢ ܓܡܘ ܠܝܬܘ، ܓܡܒܠܝܢܐ ܠܗ، ܓܕܪܫܝܢܐ ܠܗ، ܘܒܟܬܒܬܘ ܐܘ ܕܘܣܬ ܟܡܝܢܢܟܘܢ ܠܬܢܐ ܬܢܝܚܘܝܘ، ܘܒܟܬܒܬܘ ܣܬܝ ܓܡܕܥܪܝܢܐ ܐܘ ܓܘܒ ܕܢ. ܒܣ ܗܪܟܐ ܐܚܢܐ 19 ܒܘ ܝܪܚܘ ܐܝܢܐ ܩܕ ܟܘܬܝܢܐ، طبيعي. ܐܚܢܐ ܕܬܠܬ ܟܘܪ̈ܐ ܟܡܪܓܥܝܢܐ ܓܒܘܢ ܕܡܝܕܝܢܐ مكتوب ܟܬܢܐ ܥܝܕ ܕܝ ܦܛܪܝܪܟܘܬܘ، ܕܝ محكمة ܕܓܠܘܪ ܕܒܛܠܘ، 17 ܒܘ ܝܪܚܘ، ܐܝ ܦܛܪܝܪܟܘܬܘ ܟܘܒܘ ܐܘ مكتوبܢܘ ܚܣܝܘ ܚܙܝܐܝܠ، ܘܚܣܝܘ ܚܙܝܐܝܠ ܟܘܡܘܬܐ ܠܗ ܥܡ ܪܘܚܗ ܠܪܟܐ، ܟܡܪܣܬܩ ܐܘ مكتوبܢܘ ܠܘܐ ܒܘܩܬ ܕܡܪܝ ܝܘܚܢܢ. ܐܝ ܕܪܒܘ ܗܝ ܕܘܡܢܘ ܐܝ ܡܥܠܝܬܘ ܕܘ ܚܣܝܘ ܬܪܟܐ ܕܟܘ ܩܘܬܠܐ ܗܘܟܐ ܘܐܝ ܐܓܪܬܘ ܝܥܢܝ، ܘܗܝ ܬܡܐ ܕܘܡܢܘ، ܘܗܬܘ ܣܝܢܐ ܓܫܬ ܗܫ ܬܡܐ. ܐܚܢܐ ܗܫ ܬܡܐ. ܐܝ، ܗܬܘ ܗܫ ܬܡܐ. ܒܣ ܗܫ ܗܝܟ ܠܬܠܢ ܘܒܝ ܐܓܪܬܬܝ ܟܘܟܘܬܘ. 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 ܡܠܝܫܘܢܐ ܕܘ ܡܥܠܝܘ ܕܘ ܟܡܪܝܕܢ ܐܘ ܦܛܪܝܪܟ ܟܘܡܪ ܐܘܢܘ ܟܘܛܠܒܢܘ، ܟܡܐܡܪܢܘ، ܠܝ ܩܒܝܢܐ، ܠܝ ܗܢܘ ܕܘܐ ܒܘܩܬ، ܓܒܘܢ ܕܡܟܠܬ ܐܝ محكمܬܝ ܕܬܘܪܬ. ܠܘܐ ܒܘܩܬ ܕܝ ܥܕܬܘ ܕܡܪܝ ܝܘܚܢܢ. ܕܝ ܥܕܬܘ ܕܡܪܝ ܝܘܚܢܢ، ܟܡܐܡܪܢܘ ܓܒܘܢ ܬܘܪܬ ܐܝ ܩܘܢܛܪܐ ܕܟܬܝܘ ܒܝܢܠܟܘܢ ܘܠܒܣܠ ܓܠܘܪ، ܘܒܣܠ ܓܠܘܪ ܓܡܘܝܕ ܐܝ ܥܕܬܬܝ، ܘܓܕܘ ܡܣܠܡ ܠܗ ܠܝ ܦܛܪܝܪܟܘܬܘ، ܘܐܝ ܦܛܪܝܪܟܘܬܘ، ܐܝ ܓܢܘܟܐ ܕܓܡܝܕ ܐܝ ܥܕܬܬܝ، ܓܕܘ ܒܘ ܠܝ جماعة ܟܘܠܘܙܡ. ܠܝܢܐ جماعة. ܗܪܟܐ ܫܘܠܘ ܚܠܐ ܒܪܒܘ، ܗܝܢܐ جماعة. ܥܓܒܐ، ܟܒܢ ܕܡܝܢܐ جماعة ܕܘ ܕܟܡ ܨܠܝܘ، ܠܬܝܘ جماعة. ܝܥܢܝ ܓܕ ܡܘܕ ܠܗ ܡܝ جماعة ܕܘܥܕܘ؟ ܟܕܘ 350 ܚܪܝܘܬܐ ܒܓܡܥܬܐ، ܘܟܕܘܒܠܐ ܠܓܡܥܬ ܕܠܘ ܟܕܥܝܢܐ. ܟܕܘܒܠܐ ܠܓܡܥܬ. ܝܥܢܝ ܟܝܬܘ ܗܢ ܡܚܣܐ ܟܡܝ ܟܕܣܝܡܝܢܐ ܘܟܝܬܘ ܗܢ ܟܡܝ ܟܕܣܝܡܝܢܐ، ܝܥܢܝ ܟܝܬܘ ܩܛܪܐ ܒܝܢܬܝܗܝ، ܝܥܢܝ. ܚܙܝ، ܗܢܟ ܠܐ ܥܠܝܢܐ ܒܬܢܝ. ܐܝ ܣܢܕܘܣ ܩܕܝܫܬܐ ܡܩܪܪ ܠܗ ܐܝ ܣܘܥܬܬ̈ܐ ܕܬܝܘ ܠܒܠܓܝܟܐ ܘܠܐ ܬܝܘ. ܠܐ ܒܣ ܐܠܢ، حتى ܐܬܪܐ ܚܣܝܢܝ ܬܘܪܐ ܐܘ قرار ܕܝ ܣܢܕܘܣ ܩܕܝܫܬܐ. ܘܝܘܡ ܐܚܢܐ ܒܬܪ ܚܣܝܘ ܥܝܣܐ ܓܘܪܒܘܙ ܕܡܠܐ وضع ܗܘܟܐ ܠܚܣܝܘ ܓܘܪܓ ܨܠܝܒܐ ܐܢ ܘܣܘ ܓܡܥܢܢ ܐܘܡܪ ܩܝܠܐ ܙܘܟܘ ܐܘܡܪ ܐܚܘܢܝ ܡܬܐ ܪܘܗܡ ܠܐ ܐܬܝ. ܐܙܢܘ ܣܘ.